རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་ཞབས་ཀྱི་པདྨོར་གུས་པ་ཕྱག་འཚལ་ལོ། ལ་དྭགས་ཐུ་རུ་ཨེ་ཇིས་གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་ངེད་ཅག་ཚང་མས་མ་དུས་ཡུན་རིང་ཞིག་ན་ཕར་ལ་དེ་ནས་ང་ཏང་བོད་དི་གྲུབ་ཐོབ་པོ་སྐད་གྲགས་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་དགའ་ལེགས་པ། གང་ན་ཁྱེད་ནང་ཀུན་ལེགས་ཞུ་བ་ནོག་འབྲུག་པ་ཀུན་ལེགས། ཁོང་གི་རྣམ་ཐར་རི་ནང་རྩ་ལས་ལུགས་སེ་དེ་ནས་ཁོང་གི་མཛད་རྣམ་ལས་ང་ཏང་གཟིགས་ཟིན་སྐྱོད་དེ་ནོག། དེ་སང་སྔན་ལ་མཛད་རྣམ་ཁག་32པ། དེ་ནས་ངེད་ཅག་ཚང་མར་སྤྱན་ལམ་སྙན་ལམ་ཕུལ་པིན། དེ་སང་སྔན་མ་ཁག་པིན་ན་དེ་ནས་ཁོང་ཁྱེད་ནང་ཡུལ་ཡ་ཕེབས་སེ་དེ་ཁ་ཕྲུ་གུ་ཉ་གསུམ་ཀ་རེ་ནང་མཉམ་པོ་མཇལ་ལེ། དེ་ནས་དེ་ཚོད་ཀྱི་ནང་ཁྱེད་ནང་ཉ་རྡོ་གཅིག་ཡོད་དེ་དེའོ་ཁྱེད་ནང་ཁོང་ཕིང་ང་ཟ་དེ་བྲག་ཅིག་ཡ་རྒྱབ་བྲག་པོ་ལ་ཁྱེད་ནང་ཉ་རྗེས་བིང་དེ་ནས་དེ་སྟག་ཕི་ཀ་ཁྱེད་ནང་དེ་ནས་འོ་དེ་དེ་ཀླུ་བདུད་ཀླུ་ཡིན་ཀྱག་པ་ཡིན་ཅག་པ་ཁོ་མར་གདུག་པ་ཅན་ནང་གནོད་པ་ཅན་ཡོད་པ། དེ་ནས་དེའོ་ཏུ་ལ་ཟ་དེ་ཏ་མ་ཏ་ག་ཟ་དེ་དེ་སྟག་ཕི་ཀ་ཁྱེད་ནང་དེ་ནས་བྲག་གི་སྟག་ཕི་ཀ་ཁྱེད་ནང་ལྷ་ཁང་ཅིག་ཆུང་ངུན་ཅིག་བཞེངས་སེ་དེ་ནས་ཉ་ལྷ་ཁང་ཞུ་མཁན་ཅིག་ཡོད་ཀྱག་ཞུས་སེ་ང་ཞུས་པིན་ཐུ་བི་ཡོད་ན་སྔན་མ་ཨ་ཟུག་པིན་ན། དེ་ནས་དེ་ཟ་དེ་སྟིང་ན་ད་དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་ད་ཐེར་ལུང་ཕྱོགས་ན་བཞེངས། དེ་ནས་ལམ་པ་ལ་མ་མི་མང་པོ་ན་ཐུག་པ་སང་ན་དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས། ཉེ་རང་ཐེར་ལུང་ང་མ་བཞུགས་ས་གར་ཕེབས་སེ་ད་ཞུས་པ། དེ་ནས་ཁོང་ཨི་ཀ་མགུར་གྱི་ཆུང་ངུན་ཅིག་གསུང་བ་མཛད་འདུག་ཧ་རེ། ནམ་མི་རྟག་སོས་ཀ་ཐོན་སོང་ཡིན། ཁྱི་ཚང་མ་མི་རྟག་པ་ནོག་ད་ངའང་ཁྱེད་ནོར། ཐེར་ལུང་ན་དེ་རྒྱ་གར་ཅིག་ཅིག་ཡ་འདུག་སང་ཅས་པོ་ཁྱེད་ན་རྟག་པ་མེད་མཁན་ཡིན་ནོག་གསུངས་སེ་ཡིན་ན་བསམ་ཅས་ད་ང་ཏང་། ཉན་མི་རྟག་སོས་ཀ་ཐོན་སོང་ཡིན། ཨེལ་ཏོག་མེ་ཏོག་ཤར་རན་ཡིན། སུམ་ཆང་ཁག་མོ་འཐུང་རན་ཡིན། པོ་ཆུང་བོད་ལ་འགྲོ་རན་ཡིན། དེ་ནས་ད་ང་བོད་ལ་པོ་ཆུང་མེན་ཁོང་རང་ཞུས་སེ་ཡིན་ན་བསམ་ཅས་བོད་ལ་འགྲོ་རན་ཡིན། ད་ང་བོད་ན་ཡོངས་པིན། ད་ང་བོད་ལ་ཆ་ཅས་སི་དུས་ལ་བབས་སེ་གསུང་མཁན་ཙོགས་ཤིག་གསུངས་སེ་ཐིག་འདུག་ཨི་ཀ་འོ་དོ་ཙོགས་སི་ཚིག་ཆ་ཅིག་མོལ་ལ་མཛད་འདུག་འོ་དེ་མི་ཚང་མ་ལ། དེ་ནས་མཇུག་པའི་ཀ་ཁོང་མོལ་ལ་མཛད་འདུག་དཔལ་བཟང་བུ་ཁྲིད་ཁྲར་རན་ཡིན། དེ་ནས་དཔལ་བཟང་བུ་ཁྲིད་ནང་ད་ཐུག་ཅས་སི་དུས་སླེབས་སེ་གསུང་བ་མཛད་དེ། དཔལ་བཟང་བུ་ཁྲིད་པོ་ཁྱེད་ནང་ངེད་ཅག་ཚང་མ་ཐུག་ཡོད་ཀྱི་ནོག་དེ་ནས་དཔལ་བཟང་བུ་ཁྲིད་ནང་མཉམ་པོ་ཁྱེད་ནང་དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་སི་སྲས་ཤིག་ཡོད་དེ་ནོག་ཁོང་ཁྱེད་ནང་སྲས་ཤིག་ལྟམས་ཀྱག་ག་ལེ། ང་ཁྱེད་ནང་སྟིང་ན་བོད་ལ་མ་འགྲོ་དོན་མང་པོ་ཡོང་ཆ་ནང་དེ་ནས་ཁོང་འབྲུག་པའི་བསྟན་འབྲུག་པ་བཀའ་བརྒྱུད་དི་བསྟན་པ་ནང་སངས་རྒྱས་སི་བསྟན་པ་ནང་དེ་ཚང་མ་འཕེལ་ཞིང་དར་ཞིང་རྒྱས་པར་སྐྱོད་ཅས་སི་ནང་ཁྱེད་ནང་མ་ཐུགས་ཁག་ཁག་ཅན་ལྷམ་སྐ་ནོག་ཞུས་མཁན་ཁོང་བུ་བཀྲ་ཤིས་ཞུ་མཁན་ཞིག་སྔན་ལ་ཞུས་ཟིན་ནོག་དེ་ནས་དེ་ཐིག་ན་ཁོང་ཁྱེད་ནང་དཔལ་བཟང་བུ་ཁྲིད་དི་ཁང་པ་ཕེབས་འདུག་ཁོང་སྲས་ནང་མཉམ་པོ་དཔལ་བཟང་བུ་ཁྲིད་ནང་མཉམ་པོ་ཞག་ཁ་ཅིག་བཞུགས་སེ་མ་ཐུགས་ལྷོད་ལྷོད་མཛད་དེ་བཞུགས་འདུག་ད་མ་ན། དེ་ནས་དེ་ཐིག་ན་དེ་ནས་དཔལ་བཟང་བུ་ཁྲིད་ལ་ཁྱེད་ནང་དེ་ནས་ཚེ་འདི་ཡར་དགོས་ཤ་ནང་ཚེ་ཕྱི་མར་དགོས་ཤ་ནང་དེ་ནས་ཁོང་སྲས་ལ་ཁྱེད་ནང་མ་འོངས་པ་ན་ཁྱེད་ནང་ཁོང་གདུང་རྒྱུད་འཛིན་ནས་དེ་ནས་ང་ཏང་སངས་རྒྱས་ཀྱི་བསྟན་པ་ཁྱེད་ནང་ག་ཟུག་ག་ཁྱེད་ནང་ཞབས་ཏོག་ཞུ་ཡིན། ཅི་ཅི་ལུང་བསྟན་ཡོད། མ་ཆ་ཚང་ཅིག་དེ་ནས་དཔལ་བཟང་བུ་ཁྲིད་དང་ཁོང་སྲས་གཉིས་ཀ་ལ་ཁོང་ཁྱེད་ནང་གསུང་བ་མཛད་དེ། དེ་ནས་དེ་ན་ཨི་བོ་མོལ་ལེ་འདུག་པ་ད། ཡུམ་སྲས་གཉིས་དང་ནང་ལུགས་ཀྱི་བསླབ་སྟོན་བཟང་པོ། ནང་ལུགས་ཀྱི་བསླབ་སྟོན་བཟང་པོ་ནང་སྨོན་ལམ་དྲི་མ་མེད་པ་མཚམས་སྦྱར། དེ་ནས་ཡང་ཁོང་ཁྱེད་ནང་དགའ་བ་ཡོང་ཅས་སྐྱིད་པ་ཡོང་ཅས་དེ་ནས་དེ་ཚེ་འདི་ཀ་ཁྱེད་ནང་སེམས་པ་ཆོས་བཞིན་འགྲུབ་ཅས་བྱ་བ་ལམ་འགྲོ་ཡོང་ཅས་དོ་ཙོགས་སི་ཁྱེད་ནང་དེ་ནས་སྨོན་ལམ་མང་པོ་མཛད་དེ། དེ་ནས་དེ་ཀ་ན་སྲས་ནང་འོ་དེ་དཔལ་བཟང་བུ་ཁྲིད་གཉིས་ཀ་དེ་ནས་ད་དེ་ཀ་དེ་འོ་ལ་ཁྱེད་ནང་ང་མི་སླེབ་ཅི་ཟེར་ན་ང་ཁྱེད་ནང་ད་བོད་ལ་ལོག་ཅ་ཡིན་གསུང་བ་མཛད་དེ་དེ་ནས་ཐག་བཅད་དེ་དེ་ཀ་ན་ཁྱེད་ནང་ཁོང་བཞེངས་འདུག་ག་ལེ། དཔལ་བཟང་བུ་ཁྲིད་དེ་ཀ་ན་བཞེངས་སེ་དེ་ནས་ཕེབས་འདུག་ཡ་དེ་ཐིག་ན་ག་རུ་སྐྱོད་འདུག་ཞུ་ན་ད་ཁོང་ཐུགས་ལ་དགོངས་འདུག་ད་ཐིམ་གཞུང་ང་སྐྱོད་ཡིན་ཐུགས་ལ་དགོངས་འདུག་ཐིམ་གཞུང་ཟེར་མཁན་པོ་ང་བསམ་ན་ད་ཁོ་ཐིམ་ཕུག་ཁོ་རང་མེད་ན་ང་ད་འབྲུག་ཡུལ་ལ་ཐིམ་ཕུག་ཡིན་ན་བསམ་ཅག་ཐིམ་གཞུང་ཟེར་འདུག་པ་དེ་ན། ཐིམ་གཞུང་ན་དེ་ནས་ད་ཀུ་ལེ་ཀུ་ལེ་ཁྱེད་ནང་དེ་ནས་ཁོང་ཐུགས་ལ་ཁྱེད་ནང་བོད་ཁོ་རང་གདན་ཁོ་རེ་ཕེབས་ཤ་སི་ཐུགས་སེམས་ལ་ཁོ་རེ་ཡིན་ཐིག་འདུག་པ་ལེ། དེ་ཀ་ན་བོད་ལ་ཕེབས་ཤ་ལ་ཐིམ་གཞུང་ང་ཕེབས་འདུག། ཐེམ་གཞུང་ང་ཕེབས་ས་ན་ལྕང་སྒང་མཁར་ཟེར་མཁན་ཅིག་ཡོང་འདུག་ཡིན་ན་ལེ། འོ་དེ་ལྕང་སྒང་མཁར་ཟེར་མཁན་ནི་ཡུལ་པའི་ནང་དེ་ནས་དད་ཅན་གྱི་སྦྱིན་བདག་བླ་མ་དཔལ་འབྱོར། བླ་མ་དཔལ་འབྱོར་ཟེར་མཁན་ཅིག་ཡོང་འདུག། ཁོང་ཁེ་ནང་བླ་མ་ཞུ་ཅས་མིན་ནི་ཁོང་བླ་མ་ཁོ་རང་གྲྭ་པ་ཙོགས་ཤིག་འདི་ཟུག་ཤིག་ཡིན་ཐིག་མི་འདུག་ཡིན་ན། ཅི་ཟེར་ན་ཁོང་ང་མནའ་མ་བཞི་འདུག་ལེ། སྐྱོད་པ་སང་ན་མ་ཁེ་ནང་དེ་བོ་ཁེ་ནང་དེ་ནས་འབྲུག་པ་ཀུན་ལེགས་ལ་མ་དད་པ་ཅན་ནང་དེ་ནས་སྦྱིན་བདག་ཅིག་ཡང་མི་ཕྱུག་པོ། དེ་ནས་མ་ན་རྒྱུ་ནོར་ཕུན་སུམ་ཚོགས་པ་ལྡན་མཁན་ཅིག། དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ལ་མ་དད་པ་ཅན་ཅིག་ནང་། དེ་ནས་ཁོང་ང་ཁེ་ནང་ཞབས་ཕྱི་ཞུ་མཁན་ཅིག་ནང་སྦྱིན་བདག་མཛད་མཁན་ཅིག་ཡིན་ཐིག་འདུག། སྦྱིན་བདག་ཆེན་མོ་ཞུ་སེ་འདུག། བླ་མ་དཔལ་འབྱོར། དེ་ནས་ཁོང་ང་འོ་དེ་བླ་མ་དཔལ་འབྱོར་ལ་ཐུགས་ལ་འཁོར་ར་ཅིག། དེ་ནས་ཁོང་ང་དོ་མཁྱེན་འདུག་གི་བླ་མ་དཔལ་འབྱོར་ལ་ཁེ་ནང་མནའ་མ་བཞི་འདུག། དེ་མནའ་མ་བཞི་གང་ཁོ་ཡིད་མ་ཚིམ་ས། ད་རུང་ཡང་ཅིག་ཅིག་གི་གཞན་མའི་མནའ་མ་ཡོང་འདུག་ཡང་ན་སྣང་སྐྱིད་འཛོམས་ཟེར་མཁན་ཅིག། གཞན་མའི་མནའ་མ་སྣང་སྐྱིད་འཛོམས་ཟེར་མཁན་ཅིག་ཡོང་འདུག། དེ་ཀ་ཁོའི་མིག་ཟུག་སེ་ཡོང་འདུག་ཡང་ན་ལེ། འོ་དེ་སྣང་སྐྱིད་འཛོམས་ཟེར་མཁན་ནི་མནའ་མ་ཡང་གཞན་མའི་མནའ་མ་ཁོ་ལྐོག་ཆ་སེ་བརྩོན་འགྲུས་མ་ཧྲན་ཏེ་ཆོར་བ་ལེ་བཅུ་ལྔ་ལྡིང་འདུག་འདུག། འོ་དེ་བླ་མ་དཔལ་འབྱོར་རེད། འོ་དེ་བོ་ཐུགས་ལ་ཁེ་ནས་དེ་ནས་ད་ཨེ་བོ་ཁེ་ན་བཀྲ་ཤིས་པོ་མི་ཆགས་ཅི་ཟེར་ན། འོ་དེ་སྣང་སྐྱིད་འཛོམས་ཟེར་མཁན་ནི་མག་པའང་ཁེ་ན་ཡང་མི་ཁ་དྲག་པོ་ནང་མ་མི་ཕྱུག་ཤན་ཅིག་ནང་ཡོང་འདུག། དེ་བླ་མ་དཔལ་འབྱོར་རང་ཁེ་ན་ཁ་དྲག་པ་ཕྱུག་ཤན་ནང་ཕྱུག་པོ་ནང་ནོར་རྫས་ཕུན་སུམ་ཚོགས་པ་མཁན་ཡོད་པ་གཉིས་ཀ་གུ་རུབ་གཉིས་ཀ་ཁེ་ནང་ཤེད་ཅན་དབང་ཅན་ཕྱུག་ཤན་ཡོད་པ་སང་ན། དེ་ནས་དེ་ན་ཁེ་ནང་མ་འཛིང་མོ་ཧྲ་ཏེ་ཆ་ཅན་ནང་དགྲ་ལངས་ཤ་ན་ཡུལ་ལ། དེ་ནས་དེ་ན་ཁེ་ནང་ཤི་ཆ་ཙོགས་ཆ་ཆ་སི་ཁེ་ནང་འཇིགས་པ་ཁོང་ང་གཟིགས་འདུག་ག་ལེ། ཁོང་ང་ཁེ་ནང་དེ་ན་ཡོད་དེ་འདུག་ཐུགས་ལ་དགོངས་སེ། ད་དེ་བླ་མ་དཔལ་འབྱོར་ལ་ཅིག་ཚ་བིག་ཧ་གོ་དང་འཆར་སྒོ་ཤ་ར་ཐུགས་ལ་དགོངས་སེ། དེ་ནས་འོ་དེ་བླ་མ་དཔལ་འབྱོར་རི་ཁང་པ་ཁྱིམ་ཚང་ང་དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་ཕེབས་འདུག་ག་ལེ། ཕེབས་པ་ཅིག་དེ་ནས་ཁོང་ང་གསོལ་ཇ་འདི་ཟུག་ཕུལ་ལེ་ད་དེ་ག་ལ་ཨེ་ནས་ཁོང་ཞུ་རུག། བླ་མ་དཔལ་འབྱོར་ཁྱེད་རང་ཉོན། ཁྱེད་རང་ཚེ་སྔན་མ་ཁྱེད་རང་བསོད་ནམས་བསགས་ཤ་ནང་ལས་བཟང་པོ་ཆོ་ཆ་སི་དེ་ནས་ཁྱེད་རང་མི་མ་དབང་ཅན་ཤེད་ཅན་སྟོབས་ཅན་ཤུགས་ཅན། དེ་ནས་ཁྱེད་རང་རྒྱུ་ནོར་ཕུན་སུམ་ཚོགས་པ་ནང་ལྡན་མཁན་ཕྱུག་པོ། ཅི་བསམ་དོན་ལ་འགྲུབ་སེ་ཡོད་དེ་ནོག། མ་ཚད་པའི་ཁྱེད་རང་མནའ་མ་བཞི་བཞི་ཅོས་སེ་འདུག་ད་ཁྱེད་རང་། ད་མནའ་མ་བཞི་གང་ཁྱེད་རང་དེ་ནས་ཡིད་མ་ཚིམ་ས། ཁྱེད་རང་ཡང་ཅིག་ཅིག་མནའ་མ། དེ་ནས་སྣང་སྐྱིད་འཛོམས་ཁྱེད་རང་ལྐོག་འོང་བསམ་ན། འོ་ད་འོ་དོ་ཁྱེད་རང་ད་མ་ན་མ་འགྲིག་ཡ་ནོག། དེ་ནས་དེ་བོ་ཁྱེད་རང་ཡ་ཕུང་ཆ་སེ་རྒྱུ་ཡིན་ནོག། དེ་བོ་ཕུང་ཆ་སེ་རྒྱུ་ནོག། དེ་ག་ན་ཁྱེད་རང་དགྲ་མང་པོ་ལངས་ཤ་ཟེར། དེ་ག་ན་དགྲ་ལངས་ན་ཁྱེད་རང་དེ་ནས་ཁྱེད་རང་རང་མེན། ཁྱེད་རང་ཁྱེད་རང་འདི་མནའ་མ་བཞི་ནང་ཁྱིམ་རང་ཡི་ནང་ང་ཕྲུ་གུ་བ་དེ་ཚང་མ་ལ་གནོད་ཆ་མེན། དེ་ནས་ཁྱེད་རང་འོ་དེ་སྣང་སྐྱིད་འཛོམས་མི་ཁྱེད་རང་མག་པ་ནང་ཁོའི་ནང་ང་ཁྱེད་རང་བར་ཆད་བཏང་ཆ་མེན། དེ་ནས་ཁྱེད་ཅག་གཉིས་སི་བ་སེ་ཁྱེད་རང་དེ་ནས་གཉེན་གྲོགས་པོ་ནང་ཁྱིམ་མཚེས་ཡང་ན་ནང་ཡུལ་པ་ས་མི་ནང་མ་མང་པོ་འཁྲུགས་སེ་འདི་ན་ཁྱེད་རང་མ་མང་པོ་ཁྱེད་རང་གནོད་པ་ཡོང་ཆ་ནང་བཀྲ་མི་ཤིས་པ་ཆ་ཆ་འདུག། དེ་བ་སང་ཤི་ཆ་ཙོགས་ཤག་འདི་ན། དེ་ཕི་ཁྱེད་རང་འདི་བསམ་པ་ཙོགས་པོ་མ་ན་ཕོངས། འི་ཙོགས་སི་ཁྱེད་རང་བསམ་པ་བཏང་ན་ཁྱེད་རང་དེ་ནས་རྒྱལ་ལ་ཆ་མ་ནོག། ཐུགས་ལ་གསུང་བ་མཛད་འདུག་ཨ་ལེ། འོ་དེ་བོ་ཁྱེད་རང་ཧ་གོ་ཆ་སི་ཕི་ཁྱེད་རང་ང་ཁྱེད་རང་ང་སྔན་ལ་ང་དཔེ་ཆའི་ནང་མཇལ་བིན། དེ་དཔེ་ཆའི་ནང་ཡོད་མཁན་ནི་ང་ཁྱེད་རང་རུང་ཞིག་བཤད་དིན་མོལ་ལ་མཛད་འདུག། འབྲུག་པ་ཀུན་ལེགས་སི། དེ་ནས་དེ་ག་ན་ཁོང་འོ་དེ་རུང་པོ་ཅི་བཤད་ད་མཛད་འདུག་ཞུ་ན། དེ་ནས་སྔོན་སྔན་མའི་དུས་ལ་ཁྱེད་རང་རྒྱ་གར་ཡུལ་ལ་གྲོ་ཏ་གྲོ་ཏ་ཟེར་སའི་ཁྱེད་རང་ཡུལ་ཅིག་ན་དེ་ན་རྒྱལ་པོ་ཡོང་འདུག་ཧ་ལེ། པུ་ལ་ད་ཟེར་མཁན་ནི་རྒྱལ་པོ་ལེ། རྒྱལ་པོ་པུ་ལ་ད། འོ་དེ་རྒྱལ་པོའི་རྒྱལ་ཁབ་པའི་ནང་ཁྱེད་རང་མཛའ་བོ་གཉིས་ཡོང་འདུག་ཧ་ལེ། གཅིག་གཅིག་པོ་ལ་ཁྱེད་རང་ཟེར་འདུག་ཡང་ན་ད་སུ། གཅིག་གཅིག་པོ་ལ་ཟེར་འདུག་ལེ་བ་སུ། ད་སུ་ནང་བ་སུ་ཟེར་མཁན་ནི་དེ་ནས་མཛའ་བོ་གཉིས་ཡོང་འདུག། གཉིས་ཀ་མཛའ་བོ་མ་ཉེ་མོ་ཡོང་འདུག། མ་རྒྱལ་ལ་ཡོང་འདུག། དེ་ནས་གཉིས་ཀའང་ཁྱེད་རང་ཟ་རྒྱུ་ཡོད་མཁན་འཐུང་རྒྱུ་ཡོད་མཁན་གོན་རྒྱུ་ཡོད་མཁན། རྒྱུ་ནོར་ཕུན་སུམ་ཚོགས་པ་དུ་འབྱོར་མཁན་སྐྱིད་པོ་འདུག། མི་ཚེ་མ་ན་ཅང་ཟ་ནང་འདུག་འཐུང་ནང་འདུག་གོན་ནང་འདུག་ཅང་། དེ་ནས་ཀ་མི་མེད་མཁན་ནི་ཁྱེད་རང་འོ་དོ་ཙོགས་སི་མཛའ་བོ་གཉིས་འདུག་པ། དེ་ན་ཁྱེད་རང་འོ་དེ་དེ་ད་སུ་ཁྱེད་རང་ཙ་པིག་སྤྱོད་པས་ན་ཁོ་ཁྱེད་རང་བུ་མོ་མང་པོ་དགོས་མཁན་ཡོང་འདུག། ཁྱེད་རང་དེ་བུ་མོའི་ཀ་རང་མ་ན་ཨ་ཟུག་ཆ་མཁན་ཅིག། ད་སུ་ལ། སྐྱོད་པ་ཁོ་བ་ཁྱེད་རང་ཁོ་རི་མནའ་མ་མ་བདེ་མོ་ཡོང་འདུག། མ་རྒྱལ་ལ་ཡོང་འདུག་པ་དེ་ཡོད་དེ་ནི་སང་། དེ་ནས་ཁོ་བ་ཁྱེད་རང་འོ་དེ་དེ་བ་སུའི་མནའ་མའི་ཀ་ཁྱེད་རང་ཁོ་བ་ཁྱེད་རང་མིག་ཟུག་འདུག་ཨ་ལེ། ཁོ་རི་མཛའ་བོའི་མནའ་མའི་ཀ་བ་སུའི་མནའ་མའི་ཀ། བ་སུའི་ན་མ་ཁེ་ན་མ་བདེ་མོ་ཡོད་པ་སང་ན་དེ་ད་སུ་ཨ་ཁེ་ན་བ་སུའི་ན་མའི་ཀ་མིག་ཟུག་ད་ཁོ་མཛའ་བོ་སོང་དེ་ཟུག་སོང་པ་སང་ད་ཁོ་ཁེ་ན་ཕོད་ད་མི་འདུག་ཡིན་ན་ལེ་ཅི་གཏོང་ཟེར་ཤ་ད་ཧམ་པ་ཡོང་བ་མི་འདུག་དེ་ནས་ངོ་མ་ཕོད་སོང་དེ་ཟུག་སོང་པ་ཞིག་པ་ད་ཁོ་ནང་འོ་ན་ནམ་ད་སུའི་བ་སུའི་ཀ་ཆ་ནང་དེ་ནས་ཁོ་ཁའི་ཀ་ན་ཁེ་ན་མཛའ་བོ་ཅོ་ཆ་ད་ང་ཐང་སྤེ་ར་བདེ་མོ་ཟེར་ཆ་ནང་དེ་ཟུག་ཟེར་ཆ་མེད་ནས་ཁོའི་ནང་ཁུག་ན་ཁེ་ན་ཏུར་ཀྱུན་ཁེ་ན་འོ་དེ་བ་སུའི་ན་མ་མིག་ག་ཟུག་སེ་དེ་བ་སུའི་ན་མ་ལྐོག་ག་ཉན་ན་ཁེ་ན་མ་ང་མ་ན་མ་ར་གོ་ཤ་རག་ང་ཁེ་ན་མ་བདེ་མོ་ཚོར་ན་བསམ་སེ་འོ་དོ་ཙོགས་ཡོད་པ། དེ་ནས་ཁོ་ཐབས་ཤོར་ངེ་ན་ད་ཡིན་ན་ཟུ་བ་ནི་ཉན་ཆ་མེད་ནོག་བསམ་སེ་ནང་ཨེ་ནས་ཁོ་ཇུས་ངན་ལྡིང་འདུག་ག་ལེ་ད་སུས་ད། ཇུས་ངན་པོ་ཅི་ལྡིང་འདུག་ངེ་ན་ལེ་ཁོ་ཁེ་ན་ཞག་ཞིག་ཟེར་འདུག་འོ་དེ་ད་སུའི་བ་སུའི་ཁང་པ་སླེབས་འདུག་ད་སུ། ད་སུ་ཟེར་མཁན་པོ་བ་སུའི་ཁང་པ་སླེབས་སེ། ཁོ་ཁེ་ན་གསེར་ཕྲེང་1000 ཁུར་ཡོང་འདུག་ངེ་ན་ལེ་གསེར་ཕྲེང་། ད་གསེར་སྲང་ཟེར་མཁན་པོ་ག་རེ་གསེར་རི་པེ་ནེ་ཡིན་ན་ཡ་ཁེ་ན་གསེར་ཁོ་རང་སྲང་ཟེར་ན་ང་ཏང་དག་ས་དེ་ང་ཏང་ཏ་ཀ་རི་སྔན་མེ་དུ་ལ་ཏ་ཀ་རི་ཡོད་དེ་ནོག་པ། ལོགས་ཤིག་པོ་ལ་ཁེ་ན་རྡོ་ཡིག་བཏགས་སེ་ལོགས་ཤིག་པོ་ལ་ཐེ་ལེག་ཙོགས་ཤིག་བཏགས་སེ་དེ་ན་ཁེ་ན་སྲང་ཟེར་ན་ཏ་ཀ་རི་ཟེར་རག་ད་ལེ་དོན་དག་པོ་ཏ་ཀ་རི། ད་གསེར་སྲང་ 1000 ཟེར་ན། འོ་དེ་ང་ཏང་ཀི་ལོ་ཟེར་ར་ཙོགས་ཤིག་ཡ་དེ་ཟུག་གི་གྲངས་ཀ་ཡིན་ཀྱག་པ་ད་ཙམ་གྱི་གསེར་སྲང་གཅིག་ཐད། འོ་དེ་གསེར་དེ་ནས་ཁོ་ཁུར་རེ་ཁྱོངས་སེ། ཨེ་ནས་ད་སུ་ནང་བ་སུ་ནང་བ་སུའི་ན་མ་ཟེར་འདུག་ཡིན་ན་ལེ། བ་སུ་ངའི་མཛའ་བོ་རྒྱུ་ད་ང་ནི་མ་ན་ད་ཚོང་ཡ་ཆེད་མ་ན་ཕི་ལོ་བ་བིང་ངེ། ཨེ་ནས་ངའི་ནང་ནང་དེ་ས་ཅང་ན་མ་ཅིག་ཅིག་མེད་ནས་ལུས་མ་ལུས་ན་དུ་ས་ཨ་ཤི་ཅོ་མཁན་ཅིག་ཉ་ར་ཅོ་མཁན་ཅིག་མི་མང་པོ་ཆེན་མེད་མི་བསམ་པ་ཅན་ཅིག་ཡོད་མེད། ད་ཁྱེད་རང་མཛའ་བོ་བ་སང་བརྟན་པོ་མ་ན་མི་ཡོང་། ངའི་དེ་གསེར་བོ་ཁེ་ན་ང་ལོག་སེ་ལེབ་ལེབ་ཚག་པ་ཁྱེད་རི་ཀ་ཅོ་ལེ་སེན་ཇུ་ཇུ་ཁྱེད་རང་ངའི་དེ་གསེར་སྲང་ 1000 པོ་ཉ་ར་ཅོ་སེ་བོར་ཇུ་ཇུ་ཟེར་རེ་དེ་ནས་ཁོས། འོ་དེ་བ་སུ་བ་ཟེར་འདུག་ཡ་ལེ་བ་སུའི་ཀ་སེ་འོ་དེ་གསེར་བོ་ཁུར་ཡོང་འདུག་ད་སུ། ཡོངས་པ་སང་ན་འོ་དེ་བ་སུའི་ན་མ་ཁེ་ན་དེ་ནས་ཁོ་ཙ་པིག་ཡང་ཧུ་ཤར་ཡོང་འདུག་ཡ་ལེ་བསམ་པ་ཅན་ཡོང་འདུག་ཡོངས་པ་ད་དེ་གསེར་ནང་དེ་ཚང་མའི་ལས་པོ་ཁེ་ན་མ་དཀགས་པོ་ནི། པེ་ནེ་ཟེར་མཁན་གསེར་ཟེར་མཁན་ནོར་ཟེར་མཁན་པོ། དེ་ནས་སྟིང་ན་ཁེ་ན་མ་ཁྲེལ་བ་ཆ་ཆན་དེ་ནས་ཉེ་མོ་ན་ཉེ་མོ་ཆ་ཆ། ཉེ་མོ་ཁེ་ན་ནོར་རི་ཆ་ཟེར་རེ། དེ་ནས་ཙམ་ཅིག་ཁྱེད་ཅག་ཁ་མཛའ་བོ་ཉེ་མོ་ཡིན་ནང་། དེ་ནས་པེ་ནེ་རིགས་ནོར་ནང་གསེར་ལ་ཁེ་ན། དེ་ནས་ང་ཏང་དཔང་པོ་ནང་དེ་ཟུག་རྒྱལ་ལ་མེད་ན། དེ་ནས་རྒྱལ་ལེགས་ཆ་མ་ནོག་སྟིང་ན། དེ་ཕི་ཨི་གསེར་བོ་ཁེ་ན་ཙམ་ཅོ་ལེ་བོར་སྤིན། ཙམ་ཅི་ཕི་ཡ་བོར་སྤིན་ཅིན་ཟེར་རེ་ཁེ་ན་དཔང་པོ་ཨི་ན་ཁེ་ན་རྒྱལ་ལེགས་མི་བདུན་ཅི་ཡ་ཁེ་ན་ཨི་གསེར་བོ་བཏང་སེ་ལོ་བོར་ན། རྒྱལ་དཔང་པོ་དགོས་སུ་ང་ཏང་ཟེར་པ་ཅིག་དེ་བོ་མ་རྒྱལ་ལ་ར་ཁྲིག་རག་ཟེར་པ། དེ་དཔང་པོ་སུ་ཁེན་ཟེར་པ། དཔང་པོ་ཁེ་ན་དྲང་སྲོང་དྷ་ར་ཟེར་མཁན་ཡོང་འདུག་ཡ་ལེ་དྲང་སྲོང་ཅིག་ལེ། དྲང་སྲོང་ཟེར་ན་བྲ་མན་ཟེར་རེ་མེད་ན་ཤད། འོ་དེ་དྷ་ར་ཟེར་མཁན་ནི་དྲང་སྲོང་ཡོང་འདུག་འོ་དེ་དྲང་སྲོང་པོ་མ་སྐད་གྲགས་ཡོང་འདུག་མ་ན་རྫུན་མི་བཏང་ཆ་རྫུན་བཏང་མ་ན་མི་བཏང་ཆ་མ་ན་མ་དྲང་པོ་ཟེར་མཁན་ནི་དྲང་སྲོང་ཅིག་ཁེ་ན་མི་མ་དྲང་པོ་མ་རྒྱལ་ལ་ཡི་དྲང་ཞིག་ཐེས་པ། དྲང་སྲོང་དྷ་ར་ཁྱོང་བ་རྒྱལ་ང་ཏང་གི་གཞུང་ང་ཁེ་ན་ང་ཏང་དཔང་པོ་བོ་ར་ལ་ཟེར་པ། དེ་ནས་དྲང་སྲོང་དྷ་ར་བོ་སེ་ཁྱོང་འདུག་ཡང་དེ་ནས་དྲང་སྲོང་དྷ་ར་བོ་སེ་ཁྱོང་སེ་དེ་ནས་དྲང་སྲོང་དྷ་རའི་མདུན་ལ་ཡ། བ་སུ་ཇུ་ད་སུ་ཟེར་འདུག་ད། ངས་འདི་གསེར་སྲང་ 1000 པོ། དེ་ནས་ཉེ་རང་ཉེ་ར་ཅོས་སེ་བོར། དེ་ནས་ང་ཁེ་ན་ཚོང་ང་ཆེད། ང་ཚོང་ན་ལོག་སེ་ནམ་སླེབས་ན། དེ་ནས་ཉེ་རི་ཀ་ན་ཡང་ང་ལོག་སེ་ནས་ནི། ལོ་དེ་ཚག་པ་ཁེ་ན་ངས་དུ་ལ་ཨ་ཤི་བ་སེ་བདེ་མོ་ཅོས་སེ། ཁྱེད་རང་བོར་ཇུ་ཇུ་ཟེར་རེ། དེ་ནས་དྲང་སྲོང་ཆར་པང་དཔང་པོ་བ་བོ་རེ། ཁོས་ལ་གསེར་བོ་ལྟ་དེ་ན་དེ་ནས་བ་སུ་སང་བོར་འདུག་ཡ་ནི་ཁྲིག་རག་ཟེར་རེ། བོ་རེ། ཡ་དེ་གང་ཁོ་ཁེ་ན་ཚོང་བ་བིང་ཁན་ཅོས་སེ་ཆ་རུ་ངེ་ར་ལེ་ད་སུ། སོང་སེ་ཁོ་མ་ན་ལོ་གཅིག་གི་སྟིང་ན་མ་ནེ་ལོག་སེ་ཡོང་བ་མི་འདུག་ལེ། ལོ་གཅིག་གི་སྟིང་ཅིག་ན་ཞག་ཞིག་འདུག་པའི་དཀྱིལ་གྱི་ཡ། མཚན་གྱི་ཡ་ཡོང་འདུག་ངེ་ར་ནི་མ་ཧི་ལིན་ཅིག་ན་མཉམ། ཡོང་སོ་སང་ན་དེ་ཞག་ག་ཁེ་ན་འོ་དེ་ཨ་ཟུག་པོ་ཡོང་བ་མི་འདུག་ངེ་ར་ལེ་ཨི་ཨ་ཟུག་པོ་བ་སུ། ཁོའི་མནའ་མ་ཅིག་ཅིག་ཡོང་འདུག་བ་སུའི་མནའ་མ་མེ་ནེ་མེད་པ་སང་ན། དེ་ནས་ད་ང་ད་བ་བི་ཟེར་ཆ་མེད་ན་རྒྱ་གར་པ། མནའ་མ་ལ་དེ་ནས་ཇུ་ཇུ་ད་ང་ནི་འོ་དེ་ཚོང་ན་སླེབས། ཅང་ཇག་པེག་མ་ན་མ་སོང་ཚོང་ཅིག་མ་ན་མ་ལགས་མ་ན། དོ་སང་མ་ན་ང་མ་ན་ཧྲན་ཏེ་ཚོང་ཡིན་ན་ཁེ་ན་ཕམ། ཁེ་མ་ཡོངས་མ་ན་ཀུས་ཧྲན་ཏེ་ཡོངས། ང་འོ་དེ་པེ་ནེ་ཅིག་མ་ན་རྒོ་ཤ་ར་ཁག་ཅན། དེ་ཡག་དེ་ཅོ་ལ་པེ་ནེ་ཅི་ཟེར་ཅན་སེར་པོ། དེ་ཡག་ཅོ་ལེ་ཡོད་ཁན་ཡོད་དེ་སེར་པོ་ཅིག་ཐུགས་རྗེ་མཛད་ཟེར་པ། དེ་ནས་བ་སུའི་མནའ་མ་ཁེ་ན་ཁོ་ཧུ་ཤ་ཡོང་འདུག་པ་ཡིན་ན་ལེ། ཟུག་ཅིག་ད་ཁྱེ་རི་མཛའ་བོ་བ་སུ་ཡོད་ནང་མེད་ནང་ན། གཉིས་པ་ཁེ་ན་ཁྲིག་རག་སེར་ད་ཁོ་ངེ་ལ་ཡོད་ང་སྟང་ན་འགྲིག་ཆ་ཡོད། ཡིན་ནང་ད་ག་ཟུག་བ་ཁེ་ན་དེ་ཙ་ན་སེར་ཅོལ་ཙ་ན་ཁེ་ན་དྲང་སྲོང་དྷ་ར་ཡོད་པིན། ད་དག་ས་སེར་པོ་ལྷོག་སེ་ནན་ཙ་ན་ཁོ་ལ་སེར་པོ་ཁྲོད་ཟེར་དྲང་སྲོང་ད་ར་ཅིག་བོ་སེ་མེ་ནི་སེར་ག་ཟུག་ཏན་འདི་ཟུག་ཁེ་ར་རྒྱལ་ལེགས་མི་ཆ་ཟེར་འདུག་ཡིན་ན་ལེ། དེ་སྤ་ཅི་མོ་ལེ་ཉེ་རང་སྟ། ང་ནང་བ་སུ་གཉིས་ཀ་ཁེ་ན་མ་ན་མཛའ་བོ་ནོག་མ་ན་ཏུ་ཏུ་ཅིག་ཅིག་མ་ན། མ་ན། དེ་ནས་གོ་མ་ན་ཕར་ལ་ཆུང་ངུན་ན་ཕར་ལ་ང་ཅག་མཛའ་བོ་ནོག། དེ་རིང་ཚག་པ་ང་ཅག་གཉིས་ཀའི་གཞུང་བ་ཁེ་ནང་ཏོ་ཙོགས་སི་ཁེ་ནང་གསེར་ཟེར་མཁན་པེ་ནེ་ཟེར་མཁན་ནོར་ཟེར་མཁན་འདི་ཟུག་བ་ཁེ་ནང་དེ་ནས་ནམ་གཅིག་ན་གཅིག་ག་རྣམ་རྟོག་ཆོ་ཆ་ནང་གཅིག་ན་གཅིག་ག་ཁེ་ནང་དེ་ནས་སྐྱོན་བཀལ་ཆ་ནང་གཅིག་ན་གཅིག་ག་ཁེ་ནང་འདི་ཟུག་ཆོ་ཆ་སི་མ་ན་ཁོ་རང་རྩ་བ་ན་ཡོད་པས། དེ་ཚང་མ་ཁེ་ནང་ང་ཅི་མཛའ་བོའི་ཁེ་ནང་ཨ་ཟུག་ཡིན་ན་དམ་ཚིག་སི་ན་མ་ན་ག་ལེན་འདི་ཟུག་ག་བསམ་ཆ་པོ་ཁོ་རང་མ་ན་འདི་ཟུག་མ་ན་མེ་ནོག་ཅང་ཆ་ཆ་མེ་ནོག། ང་རི་སེར་ཡིན་ནོག། ང་ངེ་ཅའི་བ་སུ་ན་ངེ་རི་ཀ་ཡིད་ཆེས་སེ་ངེ་རི་ཀ་ཅོ་ལ་ཁྱོངས་ཀྱག། དེ་རིང་ང་རི་སེར་པོ་ང་རང་དགོས་ཤ་སོང་། ང་རི་སེར་པོ་ང་རང་ནས་ན་ལ་ཅི་བྱོས་ཏེ་ཁོ་ནང་དྲང་སྲོང་ད་ར་ན་རེ་ཚང་མ་མཚན་ལ་ལངས་སེ་ཁོ་ཁྱོངས་སེ་ཅང་མི་སྟོ་ས་ལ་ད་ཇུ་ཡུ་ཟེར་པ། དེ་ནས་དེ་བ་སུའི་ན་མ་བདེན་ཤེས་སེ་སེར་པོ་བཏང་འདུག་ཉེ་རང་ལེ་ཁོ། བཏང་སེ་ན་འོ་དེ་བ་སུ་ད་སུ་ཁེ་ན་སེར་པོ་ཁུ་རེ་ཁྱེར་འདུག་ལེ། ཡ་དེ་སྟིང་ན་ཉེ་རང་ཁོ་ད་མ་ན་དེ་ནས་སྟིང་ན་ཡང་ཟླ་དྲུག་ཙེ་སྟིང་ན་འོ་དེ་ད་སུ་ཡང་སླེབས་འདུག་ཉེ་རང་ལེ། ད་མུ་བ་སེ་མ་ན་སྟེགས་ཁྲིད་དེ་སྟེགས་གཅིག་ཅིག་ཡ་ཞོན་ནས་སྟེགས་གཅིག་ཅིག་ཁྲིད་དེ་དེ་ནས་ཁོ་འོ་དེ་དེ་བ་སུའི་ཀ་སླེབས་འདུག་ཉེ་རང་ལེ། ད་མ་ན་སྟབས་ཅོ་སེ་མ་ན་ཨ་སི་ལི་ཕོར་མ་ལི་ཟེར་ཅམ་ན་ང་ད། ཡེ་ནས་མ་ཧྲ་ཏེ་ཐད་འདུག་བ་སུ་ཡ་ད་སུ་སླེབས་པ་ཟེར་ཁོ་མཛའ་བོ་མ་རིག་ཅན་ཐེ་རུ་པ། ཡ་སླེབས་ཁྲིག་གི་ན་ངེ་ཅག་ཁྲིག་གི་ན་ཁམས་བཟང་ཡོད་ད་ཚང་མ་ཕ་ལན་པི་ཏན་ཡ་ཅི་སོང་ཡེ་ནས་ག་རེ་ཁྱེད་རང་མ་ན་ཨ་ཟུག་དེ་ཚོང་ནང་དེ་ཚང་མ་རྒྱལ་ལ་སོང་སོང་ག་ན་རྒྱལ་ལ་ཆ་ཆ་མཛའ་བོ་མ་ན་མ་འདོད། ང་ནི་མ་ན་ཕུང་མ་ན་ཚོང་མ་ན་རྒྱལ་ལེགས་མ་སོང་། ད་ང་ནི་མ་ན་ད་ཡང་དེ་འོ་རེ་ཡ་ཁེ་ནང་ཚོང་རེ་ཅོས་སེ་དག་ས་ཚག་པ་འདི་སྐྱོང་ཡོང་མཁན་པོ་ཚང་མ་དྲན་འདྲེག་ཅོས་སེ་དོ་མེ་ནི་མ་ན་ཕུང་། ད་དེ་ཕི་ཡ་འོ་དེ་དེ་ན་ནིང་ཁྱེ་རི་ལ་ཅོལ་ཡོད་མཁན་ནི་དེ་གསེར་སྲང་ 1000 པོ་ཅིག་ནེ་ན་ཡོངས་པིན། ད་ཅིག་གཏོང་བ་སུ་ཇུ་ཇུ་ང་མ་ན་དོར་དགོས་ཤ་རག་ཟེར་འདུག་ཉེ་རང་ལེ། ཟེར་པ་ཅིག་ཧ། ཅི་ཟེར་ཁྱེད་རང་ངའི་ནང་མ་ཁྱེད་རང་དེ་མཚན་ལ་ཡོངས་སེ་ཁྱེར་དོ་སེར་པོ་ཟེར་པ་ཅིག་ཅི་ཟེར་དོན་དག་མེད་མཁན་ཟེར། སུ་ཁྱེར་ཅན་མཚན་ལ་ཡོངས་སེ། སེར་པོ་ངའི་ནོག་པ་ང་ཁྱེད་རི་ལ་ཀ་ཅོལ་ལེ་ནོག། ངས་མ་ཁྱེར་ན་ཡང་སུས་ཁྱེར་ཅན་ཟེར་པ་བ་སུའི་ནང་མ་དོ་ཅི་ཟེར་ཁྱེད་རང་ཡོངས་སེ་ཁྱེར་རེ་མཚན་ལ། ཟེར་པ་ཅིག་ཅི་ཟེར་དོན་དག་མེད་མཁན་མ་མོ་ཉེ་རང་དོ་ཙོགས་མོལ་ཆ་ན་ཅི། ཅི་དུས་ཡོང་སེན། ཏན་ཏིག་འདྲེག་ཏན་ཏིག་མཐོང་སེ་མེད་ན་རྨི་ལམ་ཅིག་མཐོང་སེ་མེད་ན་ཅི་ཟེར། དེ་ཡང་ང་མཚན་ལ་ཡོང་སེ་སེར་པོ་ཁྱེར་ན་ང་ཡང་སེར་པོ་ནན་པ་ཅི་བས་འོང་ཉེ་རི་ཀ། ཅི་མོལ་ས་ལེན་ད་ཟེར་འདུག་པ་པད་པན་བི་ལོག་ཆ་ཆ་སི་སྤེ་ར་བཏང་འདུག་ཉེ་རང་ལེ། པད་མ་ན་ཆོས་དཀོན་མཆོག་མ་ན་མེད་མཁན་ནི་ལོག་ལོག་སེ་ནང་མ་ན་ཟེར་པ་ཅིག་མ་ན་བ་སུ་ན་བ་སུའི་ནང་མ་ངིས་ཀ་ཁྱེར་ནང་པད་དེང་དེང་ཆ་རུག་ཉེ་རང་ལེ། དོ་ཅི་ཟེར་སེར་ཁྱེར་ཟེར་འདུག་ཁྱེད་རང་སེར་ཁྱེར་ཟེར་ཡག་ཅི་ཟེར་མཚན་ལ་ཡོང་སེ་ཟེར་པ་ཅིག་ནོར་རེ་མེད་ན་རྟ་ཆ་རྒྱལ་སྒམ་ས་ཡིན་ན་ནོར་ཅན་ན་ང་རང་རང་བཏང་སེ་ཁོ་རང་འདི་ན་ད་སུ་ཡོང་སེ་ཁྱེར་ད་སུ་ཁོ་རང་དོ་ས་ང་དེ་ས་ན་དྲང་སྲོང་ང་ཟུག་ཅི་དོ་ང་ཏམ་ད་ར། དྲང་སྲོང་ད་ར་དཔང་པོ་ཁྱོངས་སེ་ཁོའི་མདུན་ལ་མེ་ནེ་མི་བཏང་ཟེར་རེ། ང་རི་སེར་ང་རང་ཐ་ན་ང་རིང་སྤ་རག་དེ་ཟུག་རག་ཨ་ཟུག་རག་ཟེར་རེ། མ་ན་ལྷུབ་ལྷུབ་ཁྲོས་ཁ་ཁྲོས་ཁྲོས་ཁེས་ཀྱི་ན་ལེ་ཁོ་སེར། དེ་མ་ན་མ་ན་དུ་དོན་དག་མེད་མཁན་ཆོས་དཀོན་མཆོག་མེད་མཁན་ཟེར་རེ། ཟེར་པ་ཅིག་དེ་ནས་བ་སུ་ཟེར་འདུག་ཉེ་རང་ལེ། ད་དེ་ཟུག་མ་ཟེར་ད་སུ། ཁྱེད་རང་དོན་དག་མེད་མཁན་མ་ཟེར། ཁྱེད་རང་ཙུ་ན་ཟེར་རེ་ན་ཅིན་དོ། དོ་སང་ངལ་འཚོ། དེ་ནས་གསོལ་ཇ་དོན། དོན་ཏང་རེ་དོན། སྐུ་ངལ་འཐེན། དེ་ནས་དེ་རིང་བཞུགས། ཐོ་རས་སྔ་ཐོག་ག་སྐྱོད་ད་ཟེར་འདུག་བདེ་མོ་ཆེ་ཟེར་པ་བ་གསོལ་ཇ་ནང་དོ་སག་བོར་བཏང་ཁྱེད་རང་ཅི་མ་རེད་དོ། ངས་སེར་པོ་ཁྱོང་ང་དམ་འདུག་ལོང་མེད། ད་ཁ་ཚག་པ་ཁྱེད་ཅག་རང་དེ་སེར་པོ་ཅོ་ལེ་བོར་མཁན་ལ་ཁྱེད་ནང་ངའི་ཕྱོགས་ན་སྐྱེས་ཟིན་འདི་རྟ་ཁྱེད་ནང་ཁྱེད་རང་ང་སྐྱེས་ལ་ཁྱོངས་སེ་འདི་སྟེགས་ཁྲིད་དེ་ཁྱོངས་སེ་འདུག་ད་རུང་ནི་དེ་རྟ་ཁོ་དང་། དང་པ་ཅིག་དེ་ཡང་པད་མ་ན་ཡི་བ་སུ་མ་ན་པན་ཕི་ལོག་ཆ་རུག་ཉེ་རང་ལེ། དེ་བ་བསྟན་པའི་ཟེར་ན་ཁྱེད་རང་ཟེར་པ་ང་ཏན་ཏན་ཟེར་ཅི་ཟེར་ཟེར་པ། མ་ན་ཧན་ཏང་ཆ་རུག་ད་བ་སུ་ན་བ་སུའི་ན་མ་ཡིན་ས། ད་སེར་ནི་ཁྱེད་རང་དེ་ཡག་ཚར་ན་ག་ན་ཡོང་ཟེར་ན་ཁྱེད་ང་ཅི་ལ་ནི་ཁྱེད་རི་སེར་ལྷོག་རྒྱུ་མེད། ཡིན་ནི་དེ་རྟ་ནི་ང་ཅག་ཁྱེད་ནང་ཁྱེད་རང་སྐྱེས་ཟིན་ན་ཅི་ན་ང་སྒོ་སང་མེད་གོ་རྟ་ཁྱེད་རང་ཁྲིད་དེ་ཁྱེར་ད་སོང་ང་ཅི་ལ་སེར་མེད། ཁྱེད་རང་དོན་དག་མེད་མཁན་མ་ཟེར་ཟེར་པ་ཅིག་དེ་ནས་ད་སུ་ཁྱེད་ན་ཨོ་ད་བདེན་པའི་ཡིན་ནོ། ཡིན་ནི་ཨ་སི་ལ་ཁྱེད་ནང་ཡིན་ནི་ད་ནོར་ཟེར་མཁན་པོ་ཁྱེད་ནང་ཨོ་ཙོགས་ཟིན་ནོ་བ། ཡ་ད་དེ་རིང་ངའི་སེར་ཁྱེད་རི་ལ་ག་སླེབས། ཁྱེད་རང་ཁེ་ན་ངའི་སྲས་ལ་ཁེ་ན་ད་དོན་དག་མེད་ཀ་ནེ་ཁེ་ན་སྤེ་ར་བཏང་། ང་མཚན་ལ་ཡོང་སེ་ཁེ་ཟེར་རེ། ཀ་ན་ཁེ་ཅང་གསེར་ཁེ་ན་མཚན་ལ་ཡོང་སེ། དེ་ཙ་ན་གསེར་བོར་ཙ་ན་ཁེ་ན་དྲང་སྲོང་དྷ་ར་ཁེ་ན་དཔང་པོ་ཡོད་པིན། ང་ཁྱེར་ན་དྲང་སྲོང་དྷ་ར་མེད་པ་ག་ཟུག་ཁྱེར་ཅན། ཟེར་པ་ཅིག་ཁོ་ཁེ་ན་དེ་ཀ་པད། མགོ་ལོག་ག་ཉེ་རང་ལེ་ཕ་ལན་ཅིག་ཐད་ཐད་ཅིག་ཤ་དེ་མི་སྟོ་ཁེ་ཅན་ན་ཡེ་ནེ་ད། ཡེ་ནེ་མཛའ་བོ་དང་མཛའ་བོའི་ཁེ་ན་ངོ་ནི་ཞིག་ང་ཏང་ངིས་ཁེ་ན་ཁྲེལ་ནི་བུད། ད་ཡེ་ནེ་དེ་ཟུག་ད་ང་མི་ཕུད་ཟེར་འདུག་ཉེ་རང་ལེ་ཁོ་ད་སུ་ལེ་ཟེར་པ་ཅིག་མ་ན། ཁོ་ཧྲོ་ཀན་ཇོ་སེ་དེ་ཀ་སོང་སེ། ཡེ་ནེ་དེ་ནེ་དྲང་སྲོང་དྷ་ར་ཁ་ཆ་རུག་ཁོ་ལེ་དྲང་སྲོང་དྷ་ར་སོང་སེ་ན། དྲང་སྲོང་དྷ་ར་ཁྲིད་དེ་དེ་ནེ་རྒྱལ་པོའི་ཀ་ཆ་རུག་ཉེ་རང་ལེ། རྒྱལ་པོ་པུ་ལ་དཱ། རྒྱལ་པོ་པུ་ལ་དཱ་ཀ་བ་དེ་རྒྱལ་པོ་པུ་ལ་དཱ་ཁེ་ན་མ་ཨ་ཟུག་ཤིག་ཡོང་འདུག་ཁེ་ན་དེ་ཁྲིམས་ལ་ཁྲིམས་སྟངས་ཆ་ལ་མ་ན་ང་ཏང་ཅི་ཟེར་ཅན་ད་མ་ན་ཁྲིམས་སན་ཏེ་ཡོང་འདུག་ཁོའི་དུས་ལ་མ་ན་རྒྱལ་པོ་པུ་ལ་དཱ། ཡོད་པ་དེ་ནེ་ཁྱོང་བ་སུ་ཨ་བོ་སེ་ཁྱོང་བ་སུའི་མནའ་མའང་བོ་སེ་ཁྱོང་ཟེར་པ། བ་སུའང་བོ་སེ་ཁྱེར། དྲང་སྲོང་དྷ་ར་བོ་སེ་ཁྱོང་ཟེར་འདུག་རྒྱལ་པོ་དྲང་སྲོང་དྷ་ར་བོ་སེ་ཁྱེར། འདི་ད་སུའང་སོང་། ཨེ་ནེ་དྲང་སྲོང་དྷ་ར་རྒྱལ་པོ་ཅིག་ཅི་འདུག་ཟེར་པ་ཁྱེད་རང་ཁེ་ན་དཔང་པོ་ཟེར་པ་ཨ་ད་སུ་ཟེར་འདུག་ང་ཁེ་ན་ཁོ་ལ་གསེར་བཅོལ་པིན། དེ་བཅོལ་ཙ་ན་ཁེ་ན་དྲང་སྲོང་དྷ་ར་ཁེ་ན་དཔང་པོ་ཡོད་པིན། དེ་སྟིང་ན་ང་མི་ཡུལ་ལི་ལོ་གཅིག་དང་ཟླ་དྲུག་གི་སྟིང་ན་མེ་ནེ་ང་ཚོང་ན་སླེབས་མ་སླེབས་ལོག་སེ། ང་སླེབས་ཙ་ན་ད་ཁོ་ཁེ་ན་ཧ་མ་གོ་མཁན་མ་ན་མ་ཤེས་རྫུན་ཧན་དང་སྐད་བཏང་སེ་ངའི་གསེར་བོ་ཁེ་ན་ལོག་སེ་བཏང་ང་མི་འདུག་ཡང་ང་མཚན་ཞིག་ཡོང་སེ་གསེར་ཁྱེར་ཟེར་འདུག་ང་མཚན་ཞིག་ཡོང་སེ་ཅི་བ་གསེར་ཁྱེར་རུག་ཁྱེར་ན་ཁེ་ན་ག་ཟུག་ཁེ་ན་དེ་ཙ་ན་གསེར་བོ་ང་ཁོང་ལ་ལྟ་ཙ་ན་དྲང་སྲོང་དྷ་རའི་མདུན་ལ་ལྟ་དེ་ནོག་ཁྱེར་ཙ་ན་དྲང་སྲོང་དྷ་ར་ཡོད་དེ་མེ་ནེ་ཁོང་བཏང་ཆ་མེ་ནོག་ང་ཁྱེར་ཆ་མེ་ནོག་དེ་ཕི་ཡ་ཁེ་ན་ང་ཁེ་ན་ང་འདི་ཀ་ཤག་ཡོང་དགོས་སིན། རྒྱལ་པོ་མཁྱེན་ཟེར་པ་ཞུ་བ་ཕུལ་འདུག་ཉེ་རང་ལེ། བ་རྒྱལ་པོ་ན་བློན་པོ་ན་དེ་ཚང་མ་དེ་ཀ་འདུག་སེ་ཤག་ཤོས་པ། དེ་ནེ་དྲང་སྲོང་དྷ་ར་དྲིས་རུག་རྒྱལ་པོ་ཉེ་རང་ཅི་འདི་རུང་པོ་ཁྱེད་རང་རྒྱུས་ཡོད་ད་ཟེར་པ་རུང་། དེ་ཡམ་སི་རྒྱུས་ཡོད། དེ་ནེ་ཡ་སང་ལོ་གཅིག་ན་ཟླ་དྲུག་ཙེ་སྔན་གྱི་ཡ། དེ་ནེ་ཨི་བ་སུ་ཡོངས། ང་ཞའི་འོ་དེ་ཡུལ་ལ། དེ་ད་སུ། ད་སུ་ཁེ་ན་བ་སུའི་ནང་ང་འདུག་བ་སུ་ཁེ་ན་ངའི་ཀ་བོ་ས་ཡོང་སེ་ང་བོ་དེ་ཁྱེར། དེ་ཙ་ན་ཁེ་ན་ད་སུ་ཁེ་ན་གསེར་སྲང་ 1000། དེ་ནེ་བ་སུའི་ཀ་བཅོལ། ག་བཅོལ་ཀ་ནེ་ཁེ་ན་དཔང་པོ་བདེན་པའི་ང་ཡིན། ཐག་ཆོད་དེ་ངའི་ལོག་ལ་བཅོལ་ང་ཐོང་ཁོ་བཅོལ་ང་དཔང་པོ་བོ་རེ་ཁོང་བཅོལ་ལེ་སོང་། ད་ལུས་མཚན་ལ་ཡོང་སེ་ད་སུ་ལོག་སེ་ཁྱེར་གསེར་བོ་ཟེར་ན་ནི་ང་ནི་གསེར་བོ་ཁོང་ཀ་བཅོལ་མཁན་མེ་ནེ་ཐོང་སེ་མེད། ལོག་སེ་ཁྱེར་མཁན་ནི་ང་རྒྱུས་མེད། དེ་ཙ་ན་ང་མེད་པིན། དེ་རིང་ཚག་པ་ངའི་ལོག་ལ་ཁེ་ན་བ་སུའི་ཀ་ན་ད་སུ་གསེར་ལོག་སེ་མ་ཁྱེར་ང་མ་ཐོང་མ་ཚོར། དེ་སྐོར་ལ་ང་རྒྱུས་མེད་ཟེར་རེ་ཁོ་དྲང་པོ་ཤད་འདུག་སང་དྲང་སྲོང་དྷ་ར། ཤད་པ་སང་ན་དེ་ནེ་རྒྱལ་པོ་ཨ་ཟུག་ཟེར་འདུག་ཉེ་རང་ལེ། རྒྱལ་པོ་བ་སུ་ཨ། འོ་ད་ཁྱེད་རང་ཁེ་ན་གཞན་མའི་ནོར་འཕྲོག་ཆས། ཁྱེད་རང་ཁེ་ན་མཛའ་བོའི་དེ་ནེ་དམ་ཚིག་ནང་ཉམས། མཛའ་བོའི་ཁེ་ན་ཙམ་ཞིག་ཁྱེ་རི་ཀ་ཁྱེད་རང་དྲང་པོ་རྒྱལ་ལ་ཟེར་ཁོ་ཡིད་ཆེས་ཤོས་སེ་ཁྱེ་རི་ཀ་བོར་ཀ་ནེ་གསེར་བོ་ཁེ་ན་འཕྲོག་ཆས་སི་ཀོ་ཤིས་ཅོས་ཁྱེད་རང་། འོ་ད་འོ་དོ་ཁྱེད་རང་ཁེ་ན་རྐུན་མ་ཡིན། ཁྱེད་རང་ཁེ་ན་མ་མི་ངན་ཡིན། དོ་ཙོགས་སི་མི་ཁེ་ན་ངའི་རྒྱལ་ཁབ་ཡིན་ན་མ་ན་འདུག་ཆས་སི་མ་ན་ཨ་ཟུག་ཡོད་མེད་མ་ན། ཅང་མ་ན་སྤེ་ར་ཡོད་མེད་མ་ན། དོང་ཨི་མི་ཡ་ཁེ་ན་སྔ་ལ་བཏང་མཁན་ཙོགས་ལ་སོང་ཧྲག་གཏོང་ཟེར་པ་ཅིག་པད་སོང་ཧྲག་བཏང་ཆ་སི། དེ་རེ་རྒྱལ་པོ་ཀ་སུ་བ་ཙ་འདུག་ཡ། ད་བ་སུའི་མནའ་མ་ནང་དེ་ཚང་མ་ལག་པ་ཅིག་འདུག་དེ་ཟུག་མེན་ཆ། རྒྱལ་པོ་ཁྱེད་ང་ཅག་དྲང་པོ་ཡིན། ཁོ་ཚར་ལ་ཡོང་སེ་ཁྱེད་ཅི་ཟེར་ན་དགའ་བ་མེད་ཅང་མེད། ཐང་ས་མི་འདུག་ཡ་ན་ལེ། དེ་ནས་དེ་ཀ་སྣན་མ་ཁེ་ནང་ད་ཨེ་ནས་འོ་དེ་ཁོའི་གསེར་པོ་ཁེ་ནང་མི་བཏང་ཅེས་པོ་ལ་ད་ཡང་ཁོ་ཆད་པ་ཅི་ཕོག་གོ་ཤེ་རག་ཟེར་པ་ཅིག་ད་སུ་བ་དྲི་རུ་ཁྱེད་རང་ཅི་དགོས་ཟེར་དོ་ལ་ཆག་གོང་ཁྱེད་རི་གསེར་པོ་ལྟ་བུ་ན་ཁོ་མེད་ཟེར་ནོག་བཏང་ཆ་མ་ནོག་ཐོབ་ཆ་མ་ནོག་ཁྱེད་རང་གར་བཏང་ཟེར་ན་ཁོ་ད་དོ་ལ་ཁྱེད་རང་ཆག་གོང་ཅི་དགོས་ཤེ་རག་ཟེར་པ། ཆག་གོང་ཁེ་ནང་ཁོའི་མནའ་མ་ཁེ་ནང་ང་རུ་དགོས་ཤེ་རག་ཟེར་ཐུག་ཡ་ནི་ངའི་མནའ་མ་ཅོ་ཟེར་དགོས་ཤེ་རག་ཟེར་པ་ཅིག་དོ་འོས་པ་རག་ཅི་ཟེར་ན་ད་བ་སུ་ནི་གི་མེ་ཡ་ཧྲག་ཆ་ནོག་སོང་ཧྲག་བཏང་ཆ་ནོག་མནའ་མ་རྒྱབ་པ་ལུས་ཆ་ནོག་དེ་ཕི་མནའ་མ་ཁེ་ནང་ད་སུ་ཡ་ཐོབ་ཆ་ཁེ་ད་སུ་ཁེ་ནང་ཁོའི་མནའ་མ་ཁེ་ནང་འགྲིག་ཟེར་པ་རྒྱལ་པོ་དེ་ཀ་ན་བ་སུའི་མནའ་མ་ཁེ་ནང་ད་སུ་ཡ་རགས་བཏང་འདུག་རགས་པ་སང་ན་ཁོ་སྔན་ལ་ག་ཟུག་བཅུད་ངན་ལྡིང་སེན། དེ་ན་ཕི་ཁོ་དེ་ཚང་མ་བཅུད་ངན་ཚང་མ་ལྡིང་མཁན་པོ་ཁྲིག་ཁོ་རང་ཆ་རུང་ཡང་ལེ་ཁོ་ཐོབ་འདུག་མ་ན་སྡིག་པ་རིག་ད། འདུག་པ་ཅིག་དེ་རྒྱ་ཐོ་ར་ཟུག་ཤི་ཡ་ཞག་ཤིག་ཅིག་ཨེ་ནི། ད་མི་ཚང་མ་ལ་དེ་ནས་ཤིང་ཙན་དན་ཁུར་རེ་དེ་ནས་ཏིལ་མར་ཁུར་རེ་དོ་བ་སེ་དེ་ནས་ཁག་འདི་ཁྲལ་ཀ་ལེ་རྒྱལ་པོ། འོ་རེ་སྣ་ཞིག་ཅིག་ཅིག་ག་ཀ་ཁེ་ན་སྔན་ལ་མི་མང་པོ་འོ་ཙོ་རྫུན་བཏང་མཁན་ཀྲབ་ལག་བཏང་མཁན་འདི་ཟུག་ཅོ་མཁན་རྒྱལ་པོའི་དེ་ནས་ཁྲིམས་ནང་འགལ་མཁན། རྐུན་མ་རྐུ་མཁན་ཟེར་བ་ཙོགས་མི་བསད་མཁན་ཙོགས་ཟུག་ཟེར་བ་ཙོགས་དེ་ཚང་མ་ལ་སྔན་ལ་སོང་ཧྲག་ནང་པོ་བཏང་སེ་ཡོང་འདུག་ཨ་ལེ། འོ་དེ་སྣ་སྤི་ཀ་དེ་ནས་མི་མང་པོ་ཚོགས་སེ་དེ་ནས་སྡིག་པ་རིག་འོ་དེ་བ་སུ་ཆོན་ལ་ཅང་ཁོ་རང་ཁོ་སྐྱོན་མེད་དང་དེ་ནས་འོ་དེ་ཀ་སོང་ཧྲག་བཏང་ཅ་ལ་ད་ཤིང་སྤུངས་སེ། དེ་ཚང་མའི་མགོ་ལ་བ་སུ་སྤུངས་སེ་ཡ་དེ་ཀ་མར་བོ་ལྷུག་སེ་མེ་ཏུག་འདུག་ཡང་ཁོ་ཧྲག་འདུག་དེ་ཀ་སྡིག་པ་དེ། དེ་ནས་འོ་དེ་ཧྲག་ཡང་ཧྲག་ཡིན་ནི། དེ་ནས་འོ་དེ་བ་སུའི་ནང་མ་ཁེ་ན་ཞུ་བ་ཕུལ་འདུག་ཉེ་རང་ལེ། དེ་ཞུ་བ་ཅི་ཕུལ་འདུག་ཟེར་ན་ང་ཁེ་ན་སྨོན་ལམ་ཅིག་བཏབ་དགོས་ཤ་རག་དེ་ཡ་ཟུ་བ་ངའི་མག་པའི་ཕི་ཡ་ཁོ་སྡིག་པ་རིག་འདི་ཀ་དོན་དག་མེད་ལ་ཧྲག་སེ་ཀ་ང་སྨོན་ལམ་ཅིག་བཏབ་དགོས་ཤ་རག་ང་ཁེ་ན་འོ་དེ་བ་སུ་ཧྲག་སེ་ཀ་ཁྱེར་ཟེར་འདུག་ཉེ་རང་ལེ། ཡོད་པ་དེ་ནས་རྡོ་ཁྱེར་འདུག་ད། ད་ཨ་ཁེ་རི་ཁ་བ་ཡི་སྐྱ་ཡི་ཟེར་བ་ཙོགས་ལ་རྡོ་ཁྱེར་འདུག་དེ་ནས་ཁོང་ཁེ་ན་ཨི་ཟུག་མོ་ལ་ཟེར་འདུག་འོ་དེ་བ་སུའི་ནང་མ་ལས་ཀྱི་མཐའ་ནི་ཕྲ་ཞིང་ཕྲ། ལས་རྒྱུ་འབྲས་སི་ཁོ་ཁེ་ན་པ་ཕྲ་མོ་ནོ་ཟེར་འདུག་ཧ་ལེ། དགྲ་བཅོམ་ཐོབ་ཀྱང་བག་ཆགས་འབྱུང་། ལས་སི་ཁོ་བག་ཆགས་ང་ཏང་སེམས་སེ་ཀ་ནི་ལས་རྒྱུ་འབྲས་སི་བག་ཆགས་ནང་དེ་ཚང་མ་ཁེ་ན་དགྲ་བཅོམ་པའི་གོ་འཕང་ཐོབ་ནང་ཁེ་ན་བག་ཆགས་ལ་དགྲ་བཅོམ་ཐོབ་ཀྱང་བག་ཆགས་འབྱུང་། དགྲ་བཅོམ་པ་ཐོབ་སེང་ཁེ་ན་སྔ་ནི་བག་ཆགས་སི་རྡེད་ཟེར་རིན་འདུག་ཨ་ལེ། དག་ས་ང་ཏང་དགྲ་བཅོམ་པ་ཀུན་ཁེ་ན་ཨ་ར་ཧད་ཚང་མ་ཁེ་ན་འདི་ཀ་ན་ཡང་སྐྱེ་བ་ལྷང་ཆ་སི་ཁོང་དེ་རྒྱུ་པ་ཅ་དེ་ཁེ་ན་འཁོར་བའི་ནང་མ་ན་མི་སྐྱེ་ཅ་དགྲ་བཅོམ་པ་ཚང་མ། ཡིན་ནང་ཚེ་སྔན་མ་བསགས་སེ་ཡོད་ཀ་ནི་ལས་སྒྲིབ་ཐམས་ཅད་ཁེ་ན་ཁོང་ཁེ་ན་དེ་ཁོང་བག་ཆགས་སི་ན་ཡོད་ཀ་ནི་ལས་སྒྲིབ་ཐམས་ཅད་དག་སེ་མེ་ནེ་དེ་ནི་དོ་ལ་ཐར་པ་མེད་ཟེར་འདུག་ཨ་ལེ། དགྲ་བཅོམ་པ་དོ་གསུངས་སེ་འདུག་དགྲ་བཅོམ་པའི་རིགས་པོ་ལ་ཨ་ར་ཧད་ཚང་མ། ཁོང་ཡང་སྐྱེ་ཆ་སི་ཁེ་ན་རྩ་བ་བཅད། ཡིན་ནང་ཚེ་སྔན་མ་བསགས་ཁན་ནི་ལས་སྒྲིབ་ཐམས་ཅད་ཁེ་ན་ཨེ་ནི་འདི་ཚེ་འདི་ཀ་ཁེ་ན་མྱོང་དགོས་ཤ་ད་འཇུག་པའི་ཀ། དེ་ཕི་ཡ་དགྲ་བཅོམ་པ་ཐོབ་ནང་མི་འདྲ་མི་འདྲ་སྡུག་བསྔལ་ཡོང་ཆ་ཟུར་མོ་ཡོང་ཆ་ཟུག་ཡོང་ཆ་ཁོང་འདི་འཇིག་རྟེན་ན་ཕེབས་ཕེབས་བསགས་པ་ཁེ་ན་དེ་ལས་སྒྲིབ་དེ་ཙམ་གྱི་བག་ཆགས་ནང་འོ་དག་ས་ང་ཏང་ལས་ཀྱི་མཐའ་ནི་ཕྲ་ཞིང་ཕྲ་ཕྲ་ཞིང་ཕྲ་བ་ཡོད་ཁན་ནི་ལས་སི་ལས་དམ་པ་སྨིན་པ་ཚང་མ་ཁེ་ན་དག་བཅུག་དགོས་ཐིག་འདུག་ཨ་ལེ། འོ་ཙོགས་ལ་ཁེ་ན་དགྲ་བཅོམ་པ་ཀུན་ནང་ལྡན་ནོག་ལས་སི་བག་ཆགས་སི། གྲོགས་པོ་ངན་བསྟེན། གྲོགས་པོ་ངན་པ་བསྟེན་པར་ཕུང་། དེ་ནས་གྲོགས་པོ་ངན་པ་མཛའ་བོ་ངན་པ་ཀ་བསྟེན་ན་སུ་སང་ཨེ་ནི་དེ་མི་ཕུང་ང་ནོག་ཐག་ཆོད་དེ་ཟེར་འདུག་ཨ་ལེ། ད་ཁོའི་མག་པ་ཁེ་ན་ད་སུ་མཛའ་བོ་ཅོས་སེ་དེ་བོ་ན་ཁེ་ན་མཛའ་བོ་ངན་པ་ནང་བསྟེན་པ་དེ་ནི་ཁོ་ཕུང་མེ་ཡ་ཚིག་ཆ་ཟེར་དུལ་ད་བ། དམ་ཚིག་ཉམས་པ་མགོ་སྐོར་དང་། མཛའ་བོ་ནང་མཛའ་བོའི་ནང་ཙམ་གྱི་དམ་ཚིག་གཙང་མ་ཡོང་དགོས་ཤག་ཙམ་གྱི་ཁེ་ནང་གཅིག་ན་གཅིག་གི་ཕི་ཡ་ཁེ་ནང་བ་རོ་ས་ཡོང་དགོས་ཤག་གཅིག་ན་གཅིག་གི་ཁེ་ནང་ལྷོ་ཁྱེར་ཡོང་དགོས་ཤག་གཅིག་ན་གཅིག་གི་ཁེ་ནང་རོགས་ཤོར་དགོས་ཤག་མིན། མཛའ་བོ་ནང་མཛའ་བོའི་ཁེ་ནང་སྤྱོད་ལམ་སྲུང་དགོས་ཤག་མིན། དེ་བོ་མ་སྲུང་བ་ཁེ་ནང་མགོ་སྐོར་སོང་ཟེར་འདུག་ག་ལེ། ཕྱི་མ་སྟོན་པ་གྲོགས་པོ་སྲེགས། ང་ཅག་མ་ཆོས་པིན། ང་ཅི་ཅང་ཨིན་ན་ཁེ་ནང་སྐྱོན་མེད་རྫུན་མེད་ཟེར་རེ་དོ་ཟེར་རེ་ངུ་ནང་སུ་སང་ཉན་མཁན་མ་ཡོང་། ཉན་མཁན་མ་ཡོང་བ་སང་གྲོགས་པོ་སྲེགས། གྲོགས་པོ་གྲོགས་པོ་སྲེག་བཅུག་མཛའ་བོ་མཛའ་བོ་ཁེ་ན་མེ་ཡ་སྲེག་བཅུག་ཆ་སི་དུས་ལ་བབ་ཟེར་འདུག་ཧ་ལེ། སྔར་གྱི་ཁྱོ་གར་མ་བསམ་ན། ང་རི་སྔན་ལ་ཡོད་མཁན་ནི་ཁྱོ་མག་པ་མག་པ་ཀ་མ་བསམ་ན། ཡང་ཁྱེ་རང་ནང་ཁེ་ནང་སྦྱར་ན། ད་ཁོའི་མནའ་མ་གྱུར་ཅ་ནོག་པ། ང་བུ་མོ་རང་སེམས་འཁྲུལ་བ་ཡིན། ད་ང་ཙོགས་སེ་དེ་ནས་རང་སེམས་འཁྲུལ་མཁན་ནི་པ་ཏ་མེད་མཁན་ནི་བུ་མོ་ཁེ་ནང་སུའང་མེད་ནོག་ང་རི་མག་པ་མེད་ནས་ཡང་སུ་ནང་ཁེ་ནང་འབྲེལ་ཅོ་ཅ་མེན་ཟེར་པ། དེ་ཟེར་ནང་དེ་ཟེར་ནང་ལིབ་མེད་ན་ལྕེབས་བཏང་འདུག་ཡིན་ན་ལེ་བ་སུའི་མནའ་མ་ལེ། པ་ཏོ་དི་མག་པ་སྲེག་སེ་མེད་ན་ཡ་དེ་ན་ཚིག་སེ་ཁེ་ན་ཁོང་ཤི་རུག་ཡིན་ན་ཁོང་ཤི་རུག་དོན་དག་པོ་ཁེ་ན་བ་སུའང་སྲེགས་དེ་ནས་བ་སུའི་མནའ་མའང་ཁེ་ན་འོ་དེ་ན་ཚིག་འདུག་ཁོ་རང་མེད་ན་ལྕེབས་འདུག་ད་སུའི་མནའ་མ་ཅོས་སེ་ཁོ་ན་ངན་པ་འདུག་བ་སང་ད་ང་རི་གྲོགས་པོའི་ཁེ་ན་ཁྲེལ་ངོ་ཚ་ཁུར་རེ། ཁོའི་མིང་ཁུར་རེ་ཁེ་ན་ང་ལྕེབས་ཡིན་མེད་ན། དེ་རེ་ལིབ་ལྕེབས་འདུག་ ཅེས་པ་ཅིག་ཁོང་ཚིག་འདུག་ངེ་ལ། འོ་དོ་ཚིག་པ་སང་ན་དེ་ཀ་ན་ཕར་ལ་ཁེ་ན་ཨེ་ནི་རྒྱ་གར་ལ་དེ་ནི་མ་ན་ཡང་ཨ་ཟུག་ཁྲིམས་ངན་ཅིག་ཁེ་ན་དེ་ཙ་ན་འགོ་ཟུག་སོང་ཀ་ནོག་ཟེར། ག་ན་ཁེ་ན་མག་པ་སྔན་ལ་ཤི་ན། དེ་ནི་མག་པ་ཁེ་ན་དེ་ཧྲག་ཙ་ན་མེ་ན་ཁེ་ན་ཨེ་ནི་ན་མ་ཁེ་ན་ལྕེབ་ཆ་ཤོང་དགོས་ཤ། དག་ས་ང་ཏང་མདོ་གསུང་སེ་ཁྲིད་འདུག་པ། ང་ཏང་སྔ་ལ་ས་ཏི་ཟེར་མཁན་ནི་རེ་ཁྲིམས་ངན་ཡོད་ཀྱག་པ། ག་ན་ས་ཏི་ཟེར་མཁན་པོ་ས་ཏི་ཅི་ནོག་ཞུ་ན་ང་ཏང་མག་པ་གྲོངས་ན་དེ་ནི་མག་པའི་སྤུར་པོ་ན་མཉམ་པོ་ན་མ་མེད་ཁ་མེད་མེ་ན་ལྕེབ་བེད་ཀྱག་ལ། དོ་དེ་རྒྱ་གར་ལ་ཨ་སི་ལ་བདེན་པའི་ཡི་ཁྲིམས་ངན་པོ་མ་ན་ཉེ་ཐུབ་ཚགས་པ་ཡོད་ཀྱག། ག་ཁེ་ན་ར་ཇ་རམ་མོ་ཧན་རོའི། དེ་ནས་ཁོང་ངི་དུས་ལ་ཁེ་ན་དེ་ནས་ར་ཇ་རམ་མོ་ཧན་རོའི་ཁེ་ན་བྲི་ཊིཤ་གོ་ཝར་མེན་ཊ་དེ་ཚང་མ་ཞུ་བ་ཕུལ་ལེ་འོ་དེ་ས་ཏི་པྲ་ཐ་ཁེ་ན་མེད་མཁན་ཅོ་མཁན་པོ་ར་ཇ་རམ་མོ་ཧན་རོའི་ཞུ་རུག། ཁོང་དུས་ལ་མེད་མཁན་ཅོ་ཀྱག་དག་ས་མེད་ད་ནོག། ད་ལ་དྭགས་དེ་རྒྱ་གར་ཡིན་ན་མ་ན་ས་ཏི་ཅོ་མཁན་ཅིག་ཡིན་ན་ན་ནིང་ར་ཇི་སི་ཐན་ཀ་དེ་ནི་ཀ་ལ་མ་ན་ལོ། དེ་རིང་སང་ལོ་10 15འི་སྔ་ལ་ཡང་གཞུང་རེ་འོ་དོ་ཙོགས་ལ་ས་ཏི་ཅོ་མཁན་ནི། དེ་ནས་སྣ་ཚུ་ལན་མང་པོ་ཤར་རེན། ང་ཏང་ང་ཚེ་ཙོགས་གུན་ང་སང་ཆེ་རུ་གུན་ལ་ཐུགས་རྒྱུས་སང་ཡོང་ཅན། འོ་དེ་རྒྱ་གར་ལ་ཁེ་ན་ས་ཏི་པྲ་ཐ་ཟེར། འོ་དེ་འོ་དེ་ཀ་ན་བིང་བིང་གསུང་སེ་ཐི་འདུག། འོ་དེ་གསུང་སེ། ཨེ་ནི་འོ་དོ་ཙོགས་སོང་ཀྱག་མོལ་འདུག། དེ་ནས་དེ་སྟིང་ན་ད། བ་སུ་ནི་ཚིག་མེད་ན་བ་སུའི་ན་མའང་ཚིག། ག་ན་མའི་ཕི་ཡ་ག་བོ་མའི་ཕི་ཡ་བ་སུས་ཁེ་འདི་ད་སུས་ཁེ་ན་15ལྡིང་སེ་ཁོའི་ལག་ག་ལྷེབ་ཀྱི་མ་ལ། ག་ཕི་ཡ་ཅོས་པིན་དེའོ་མེད་ན་ཚིག། ཚིག་པ་ཚང་ན་པད་ཁོའང་ཁེ་ན་པད་པ་གལ་གྱུར་འདུག་ངེ་རང་ལེ་ད། ཟད་པ་ཞིག་འདུག། དེ་ནས་སྨྱོན་པའི་ཙོགས་ཤིག་ཆ་བ་ཆེ་བེག་སོང་སེ་དེ་འདུག་པ་སེ། པད་སེར་ཀེག་ཡོང་སེ་མ་ན་དེ་ཟུག་ཞིག་སོང་སེ་མ་མང་པེག་མ་འདུག་ག་ཟ་ཅིག་ཅིག་གཉིས་ཤིག་ན་ཁེ་ན་ད་སུའང་ཤི་ཆ་རུ་བ་ལེ། ཤི་པ་ཚང་ན་ད། དེ་ནས་འདི་ཀ་ན་ཤི། བ་སུ་ན་བ་སུའི་ན་མ་ཡིན་ས། དེ་ནས་ད་གཤིན་རྗེ་ལོག་ལ་སླེབས་འདུག། ཆོས་རྒྱལ་ལི་ལོག་ལ་ཉེ་རང་རེད། དེ་ནས་གཤིན་རྗེ་ཆོས་རྒྱལ་ལི་ཁེ་ན་ཁོང་གཉིས་ཀ་མོལ་འདུག། ད་ཁྱེད་ཅག་ས་ཁེ་ན་འདི་ཀ་ན་ལོག། དེ་ནས་མ་འོངས་པ་ན། གཞིས་མ་གཉིས་ཀ་རྒྱལ་པོ་ཕ་ལ་ད་ཟེར་མཁན་ནི་རྒྱལ་པོ་ཡོད། རྒྱལ་པོ་ཡོང་ཡིན། དེ་རྒྱལ་པོའི་སྲས་ནང་སྲས་མོ་ཁེ་ན་ཁྱེད་ཅག་ས་འཁྲུངས་སི་ཁྱེད་ཅག་ས་ལོག་སེ་སོང་འཇིག་རྟེན་ལ་ཟེར། དེ་ནས་འོ་དེ་བ་སུ་ནང་བ་སུའི་ན་མ་ཡིན་ས་ད་དལ་འབྱོར་མི་ལུས་ཐོབ་འདུག་ཉེ་རང་ལེ། མིའི་གོ་འཕང། མིའི་གོ་འཕང་ཐོབ་ཚེ་དེ་ནས་ཁོང་ཁེ་ནང་འོ་དེ་རྒྱལ་པོ་སྟིང་ན་ཡུལ་གྱི་ཡ་ཁེ་ནང་གཞིས་མ་གཉིས་ཀ་རྒྱལ་པོ་ཕ་ལ་ད་ཟེར་མཁན་ནི་སྲས་ནང་སྲས་མོ་ཡ་དུས་གཅིག་ཅི་ཡ་འཁྲུངས་འདུག། ཚང་ཡ་གཉིས་ཀ། སྔན་མ་ཚེ་སྔན་མ་ཁེ་ན་ན་མ་ནང་མག་པ་ནོག། ཚེ་སྟིང་མ་ལ་མིང་པོ་ནང་སྲིང་མོ་ཡ་འཁྲུངས་འདུག་ཨ་ལེ། གཉིས་ཀ། དེ་ནས་འོ་དེ་དེ་ན་ཉེ་འཁོར་གྱི་རྒྱ་ནག་རྒྱལ་ཁབ་པི་ན། དེ་ནས་ཨི་དེ་ད་སུ་ཁེ་ན་ཕག་རྫི་གི་ཕྲུ་གུ་སྐྱེ་རུག་ཡང་རེ་ཕག་འཚོ་མཁན་གྱི་ཕྲུ་གུ་སྐྱེ་སེ། ཁ་མིག་ནང་སྣ་ནང་རྣམ་ཅོག་ནང་ཅི་ཚང་མ་ཡོད་མཁན་གྱི་ཁ་མ་ན་མེད་མཁན་ཅིག་མ་ན་མུ་གུ་དེ་ཁ་མེད་མཁན་ནི་ཕྲུ་གུ་སྐྱེ་རུག་ཡང་། སྐྱེ་བ་སང་ན་དེ་ནས་ད་པད་ད་ཁ་མེད་ར་མ་ན་ཀུ་ཅོ་ཀ་ལིང་བཏང་འདུག། ལྟོགས་འདུག། ལྟོགས་པ་ལ་པི་པི་བཏང་ང་ལ་ཅི་གཏོང་བཏང་ང་ལ་ཁ་མུ་གུ་དེ་འདུག་མི་འདུག་ཡང་ཁ་མེད་མཁན་ཁ་མ་ན་མེད་མཁན་སྣ་འདུག་མིག་འདུག་རྣམ་ཅོག་འདུག་ཅི་ཚང་མ་མཁན་ནི་འོ་ཙོགས་སི་ཕྲུ་གུ་ཡ་ཁེ་ནང་འོ་དེ་ད་སུ་སྐྱེ་རུག། ད་འོ་ཙོགས་ལས་ངན་པ་ཅོ་མཁན་15ལྡིང་མཁན་རྫུན་བཏང་མཁན་ཕྲ་མ་བཏང་མཁན་དོ་ཙོགས་སི་མི་ཡ་སྡུག་བསྔལ་བཏང་མཁན་ནི་དེ་རྣམ་སྨིན་ལ་ཁེ་ནང་དེ་ནས་ཁོ་རྫུན་བཏང་ཏབ་ལག་བཏང་བཏང་པ་ཅིག་ཁོའི་ཁ་ཁེ་ནང་པད་མེད་མཁན་ཁ་མ་ན་མེད་མཁན་ནི་ཕྲུ་གུ་སྐྱེ་རུག། དེ་འོ་ཙ་ན་སངས་རྒྱས་ཤཱཀྱ་ཐུབ་པ་ཞལ་བཞུགས་པའི་དུས་ལ་ཀྱག་ད། དེ་ནས་སངས་རྒྱས་ཁེ་ནང་དེ་འོ་ཤི་ཡ་བསོད་སྙོམས་མ་ཕེབས་པ་སང་ན། དེ་ནས་འོ་དེ་བསོད་སྙོམས་མ་ཕེབས་ས་ན། དེ་ནས་འོ་དེ་སངས་རྒྱས་ཕེབས་འདུག་ཞུས་པ། དེ་ནས་འོ་དེ་དེ་ཕག་རྫི་ཨ་ཟུག་གི་ན་མ་ཨ་མ་ན་མ། དེ་ནས་ཁོ་རི་འོ་དེ་ཕྲུ་གུ་ཁ་མེད་མཁན་པོ་ཁེ་ན་སྐྱེ་མཁན་པོ་ཕིངས་སེ་ཁྱོངས་སེ། པང་པོ་ལ་ཁུར་རེ་ཨེ་ནས་སངས་རྒྱས་ལ་ཞུ་རུག། སངས་རྒྱས་ཁེ་འདི་འདི་ཕྲུ་གུ་སྐྱེ། མིག་ཅི་ཚང་མ་འདུག། མིག་པོའང་འདུག། སྣ་ཁུང་འདུག། རྣམ་ཅོག་ན་ཅི་ཚང་མ་འདུག་པ། ཁ་མ་ན་མེད་ད་ད་པད་མ་ན་ངུ་རུག་ལྟོགས་འདུག་ད། ད་ང་ཁེ་ན་ཡང་ན་པི་པི་བཏང་མ་ཡང་ན་ཅང་སྟེར་ར་མ་ཡིན། དུ་ཅི་རྣམ་སྨིན་ཅི་ནོག་ཅི་སོང་སེ་ནོག། ཅིག་སྐྱེས་སེ་ནོག་དེ་ཕྲུ་གུ་ཞུས་སེ་སངས་རྒྱས་ལ་ཞུས་པ། དེ་ནས་སངས་རྒྱས་སི་འོ་དེ་ཀ་དེ་ནས་དག་སེ་འོ་དེ་ད་སུ་ནང་བ་སུ་གཉིས་ཀའི་ཨ་ཟུག་པོ་སངས་རྒྱས་སི་གསུང་བ་མཛད་འདུག་ཨ་ལེ། འོ་དེ་ཟུག་གི་པིན་དེ་ཟ་ན་བ་སུ་ཟེར་མཁན་ན་ད་སུ་ཟེར་མཁན་ཚ་གོ་པིན་ཁོ་དེ་ཟུག་རྫུན་བཏང་དེ་ཟུག་ཅོ་དེ་ཟུག་ཅོ་ཁ་དེ་ཏབ་ལག་བཏང་དེ་ཟུག་པ། དེ་ནས་ཁོ་རི་ཟ་བོ་བ་སུ་ནང་བ་སུའི་ན་མ་གཉིས་ཀ་ཁེ་ན་མེ་ཡ་ཧྲག་ཤི། ཨེ་ནི་འོ་དེ་ནས་མེ་ནི་དེ་ནི་ད་རི་ཁྱི་རི་ཕྲུ་གུ་ཁེ་ནང་པད་ཁ་གྲབ་ལག་ནང་རྫུན་བཏང་ཀ་ནང་དེ་ཚང་མའི་ནས་མེ་ནི་དེ་ནི་ཁོ་ཁེ་ནང་ཁ་མེད་ཀ་སྐྱེས་སེ་ནོག་མོལ། ད་ཁོ་ཉན་ཆ་མེད་ནོག། ཁོ་སོན་ཏེ་ལུ་ལུ་ཞིག་ཁེ་ནང་སུར་རེ་ཁེ་ནང་སྣ་ཁུང་ན་སྣུམ་བཅུག་ཆ་མེད་ནི་དེ་ལ་ཅང་ཐབས་མེད་མོལ། ལ་རྒྱུ་ར་ལ་ཁེ་ནང་ཅང་ཅོ་ཐབས་ཡོང་ཆ་མེད་མོལ། དུ་ལ་རྒྱུ་ར་ཟེར་ནོག་རང་རང་སོ་སོའི་ལས་ཀྱི་རྣམ་པར་སྨིན་པ་ནོག། འོ་སྔ་མ་ཅི་བྱེད་ད་ལྟའི་ལུས་ལ་ལྟོས། ཕྱི་མ་གལ་ཆེ་རང་གི་སེམས་ལ་དྲིས། ཚེ་སྔ་མ་དག་ས་ང་ཏང་ཁེ་ནང་མི་འདྲ་མི་འདྲ་ནད་ཡོང་ཆ་ད་མཛེ་ཡོང་ཆ་གཟུགས་པོ་བཙོག་པོ་ཆ་ཆ་དེ་ཟུག་བར་ཆད་མ་མང་པོ་ཡོང་ནོག། མི་མ་ན་མི་བཟང་པོ་ཡོད་ནང་མི་དྲང་པོ་ཡོད་ནང་མི་མ་རྒྱལ་ལ་ཡོད་ནང་དེ་མི་རྒྱལ་ལ་ངུ་ནང་སྡུག་བསྔལ་སྣ་ཚོགས་འབྱུང་ཆ། ཕྲུ་གུ་ཤི་ཆ། ཟུར་མོ་ཡོང་ཆ། ནད་ཡོང་ཆ། དེ་ཟུག་ཡོང་ཆ་ཆ་རུ་བ་ལེ། མ་མི་བཟང་པོ་སུ་ཟེར་ན་ཨོ་ཧོ་ཁོང་ཅི་སོང་ཟེར་ནས་མ་ན། ཏུ་ཙོགས་སེ་མི་བཟང་པོའང་ཁེ་ན་དེ་ཟུག་ཁེ་ན་མ་ན་སྡུག་བསྔལ་མཐོང་འདུག། ཏུ་ཅི་མ་ན་མགོ་ལོག་འདུག་ཟེར་ནོག། ང་ཏང་མགོ་ལོག་མེན་ཀྱག། ད་དེའི་ཚེ་ད་ཁོ་ང་ཏང་ཁེ་ན་ཁོང་དལ་བ་བརྒྱད་དང་འབྱོར་བ་བཅུ་ཚང་བ་མི་ལུས་རིན་པོ་ཆེ་ཐོབ། དེ་མེད་ཁོས་ཁེ་ན་མི་རྒྱལ་ལ་ཡོད་ན་དེ་ནས་དག་ས་ཁོ་འདི་བ་ཚུའི་ནང་མ་ཟེར་བ་ཙོགས་ལ་ལས་ཀྱི་མཐའ་ནི་ཕྲ་ཞིང་ཕྲ། དེ་ནི་ང་ཏང་ཁེ་ན་བག་ཆགས་ཟེར་ན་ཚེ་རབས་ན་ཚེ་རབས་སེ་ཁེ་ན་ལས་སྡིག་པ་བསགས་མཁན་ལས་ངན་པ་བསགས་མཁན་ནི་དེ་བག་ཆགས་པོ་ས་བོན་པོ་ཁེ་ན་ནང་ཁོ་ཡོད་ལུས་སེ་ཀྱག་ལེ། ཚེ་རབས་ན་ཚེ་རབས་ལ་ཁེ་ན་མ་དེ་ས་བོན་པོ་ལ་ཁེ་ན་འབྲས་བུ་མ་ཡོང་ང་མ་ཡོང་ང་ང་ཏང་ཅི་ཟེར་ན་ལས་ནང་ལས་རྒྱུ་ར་སི་ས་བོན་ནང་cause and condition། དེ་བོ་ལ་ཀོས་ཞུ་དེ་ནོག། ང་ཏང་ཚང་མས་ན་དུས་རྒྱུན་དེ་ས་བོན་པོ་ཁེ་ན་ཁུ་རེ་འགྲུལ་ལེབ་ཀྱག། དེ་གིན་དེ་ས་བོན་པོ་སྨིན་ཆ་སེ་ཁེ་ན་ཀོན་ཌི་ཤན། དོ་ལ་གནས་ལུགས་ཤིག་ཤར་དགོས་སེ་ཀྱག་པ། འཛོམས་དགོས་སེ་ཀྱག་པ། འོ་དེ་གནས་ལུགས་པོ་མ་འཛོམས་ན་དེ་ནི་འོ་དེ་ས་བོན་པོ་ཁུ་རེ་ཁེ་ན་ཚེ་རབས་ལོ་མང་པོ་མ་ན་སྐལ་པ་མང་པོ་འགྲུལ་ལེབ་ཀྱག་ལེ། དེ་ནི་འོ་དོ་བར་བར་ལ་ཁེ་ན་དེ་ནི་ང་ཏང་འདི་ཚེ་ཁེ་ན་མ་རྒྱལ་ལ་ཡོད་ན་ཅི་ཚང་མ་ཅོ་ནང་དེ་ཚེ་སྔན་མའི་ཁེ་ན་འོ་ཙོགས་བསགས་མཁན་ནི་སྒྲིབ་པ་ཚང་མ་ཁེ་ན་དེ་ནི་དེ་ཙ་ན་བིང་སོང་སེ་གཞན་ན་འདི་ཚེ་མེད་ན་འདི་ཚེ་མ་རྒྱལ་ལ་ནོག། བདེན་པས་འདི་ཀ་འདི་འོ་ད་ཁོ་ཆ་དེ་ནོག། དེ་ཁེ་ན་ཚེ་སྔོན་ནི་ཁེ་ན་སྒྲིབ་པ་ཁེ་ན་དགྲ་བཅོམ་པ་ངུན་ལ་ཁེ་ན་ཤ་ལེ་དག་སེ་མེད་ནི་དེ་ཀ་ན་དེ་ནི་བར་ཆད་མེད་ཀྱག་གསུང་བ་མཛད་མཁན་པོ་འདི་ཀ་གསུང་བ་མཛད་དེ་འདུག། སྐྱོད་པ་སང་ན་འོ་དེ་རུང་སྤོ་ཁེ་ན་དེ་ནི་རྣལ་འབྱོར་གྱི་དབང་ཕྱུག་ཆེན་མོ་འབྲུག་པ་ཀུན་ལེགས་སི་ཤད། འོ་ད་དེ་ན་ཙོགས་ལ་ཁེ་ན་སང་ན་མ་ཞི་ཞི་ཡོད་དེ་ནི་ད་རུང་ཁྱིམ་གཞན་མའི་ན་མ་ཁེ་ན་ཁེ་ན་སྣང་སྐྱིད་དེ་འཛོམས་ཁེ་ན་ཁོ་ལྐོག་སེ་ཁེན་བསམ་ན་འོ་ད་འོ་དེ་ན་ཁེ་ན་དག་སེ་ཁེ་ན་ད་སུ་ཙོགས་ལ་ཨེ་ནི། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་རྫུན་ཕྲ་མ་ཚིག་རྩུབ་ད་མི་དགེ་བ་བཅུ་གང་མ་དེ་ཡང་ཚང་སེ་མེད་རེ་ཁེ་རང་སྣང་སྐྱིད་འཛོམས་ཐོབ་ཆ་མེད་ནོག། འོ་དེ་ཙོགས་སི་ལས་མ་ན་མ་ཆོ་གསུང་བ་མཛད་འདུག། ཁེ་རང་མ་དཀགས་པོ་ཆ་ནོག། ཟེར་པ་དེ་ནས་འོ་དེ་སྦྱིན་བདག་དད་ཅན་སྦྱིན་བདག་དཔལ་འབྱོར་རི་ཟེར་ནས་ཕྱག་འཚལ་བླ་མ་མཁྱེན། རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་སི་གསུང་མཁན་མི་ན་ཁེ་ན་དྲི་མ་ཙམ་མང་ར་ཉག་ཙམ་མང་ཨ་ཟུག་མེད་ད་བསྟན་པའི་རག་ད་ལ་རྒྱུ་ར་ཟེར་མཁན་པོ་འདི་ཟུག་ཤིག་ཡོད་ཀྱག། ང་མ་ཤེས་སོག། དེ་ནས་འདི་ནི་དེ་བོ་ལ་ང་ཁེ་ན་སྣང་སྐྱིད་འཛོམས། ཀ་ན་ཁྱིམ་མཚེས་པའི་ཀ་ན་ལྐོག་ཤ་ནང་དེ་ཟུག་གི་དེ་ངའི་ལྡད་པའི་ནང་མ་ན་པད་ཕང་ངེ། ང་ཧ་གོ་བླ་མ་མཁྱེན་ཟེར་རེ་དེ་ནས་ཞབས་ལ་འཐམས་སེ། དེ་ནས་ཁོང་དེ་ཀ་ཁེ་ན་ཁོང་གི་བྱིན་རླབས་ཞུས་སེ། དེ་ནས་ཐུགས་རྗེ་བཀའ་དྲིན་བསྐྱངས་ད་འདུག་ག་རེ་འོ་དེ་ཨ་ཟུག་ག་རེ། བླ་མ་དཔལ་འབྱོར་ལ། སྐྱོད་པ་ས་ན་འོ་དེ་མཛད་རྣམ་པོ་འདི་ན་འདུག། རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་སི། ང་བསམ་ན་མ་རིང་མེག་སྐྱོད་ཅ་རག། དེ་རིང་འདི་ནས་ཀ་བོར་ཏེ། དེ་ནས་དེ་ཀ་དེ་འོ་ལ་དེ་ནས་ཡང་འབྲུག་པ་ཀུན་ལེགས་སི་ང་ད་འབྲུག་ཡུལ་ལ་ད་རུང་མཛད་རྣམ་སྣ་ཁ་ཅིག་སྟན་ན་མཛད་འདུག། དེ་སྟིང་ན་ཁོང་ཀུ་ལེ་ཀུ་ལེ་ཁེ་ན་བོད་ལ་གདན་འཁོར་ཆ་ནང་དེ་ནས་བོད་ལ་ར་ལུང་ང་བཞུགས་ཆ་ནང་དེ་ནས་སྟིང་ན་ཁེ་ན་ཁོང་ཁེ་ན་སྐུ་མྱ་ངན་ལས་འདས་ཆ་ནང་དོ་ཙོགས་སུ་ད་རུང་མང་པོ་འདུག་ན་ལུགས། སྐྱོད་པ་དེ་རིང་འདི་ནས་ཀ་བོར་ཏེ། རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་རྣམ་ཐར་ཚང་མ་ཁག་དང་པོ་ན་བཏང་མཁན་ཅིག་ད་དེ་རིང་33པ་སྐྱོད། རེ་རང་རེ་རེ་མགོ་ན་ཕར་ལ་གཟིགས་ས་མཛད་ཅིག་དུས་ཕིངས་སེ། ཚང་མ་ཚེ་རིག་ག་གཟིགས་ན་མ་བདེ་མོ་སན་ཅན་ཡུང་ཡུང་ན་རེ་རེ་གཉིས་གཉིས་ཡུང་ས་གཟིགས་ས་ངུན་ལ་ཁེ་ན་ལམ་ཞིག་བདེ་མེད་ས་ལེ་ད་མེད་ཅི་ཤེས། ཐུགས་རྗེ་ཆེ་ཚང་མ་ལ་ཇུ་ལེ།